မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉလီႁဝ်း လႄႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ သြႃႇမိူင်းလီ တူၺ်းပၼ် မၢႆၽူင်းလီ လႄႈ တူၺ်းပၼ်ၸူဝ်ႇၸတႃႇ တူၺ်းပၼ်ပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးလႆႈၶႃႈၼေႃႈ။ ပေႃးဝႃႈ ထၢမ်ၶဝ်ႈမႃးၵေႃႈ ၸီးၵၢၼ်ပၵ်းပိူင်မၼ်း မီးယူႇဝႃႈ တေလႆႈသျႄးဢွၼ်တၢင်းၼႆၶႃႈၼေႃႈ။ တေလႆႈသျႄးဢွၼ်တၢင်း ၶေႃႈၵႂၢမ်းဢၼ်ဝႃႈ တေလႆႈသျႄးဢွၼ်တၢင်း ဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်းတုၵ်းယွၼ်းၶႃႈ။ ၵူၺ်းၵႃႈ ပေႃးလၢတ်ႈထႅင်ႈၶေႃႈၼိုင်ႈၵေႃႈ ယွၼ်းႁႂ်ႈ တဵၵ်းသျႄးဢွၼ်တၢင်း ၸင်ႇၵွႆႈထၢမ်ၶဝ်ႈ ႁဵတ်းၼႆ မၼ်းတေလႆႈမႅၼ်ႈၸွမ်း လွၵ်းလၢႆးပၵ်းပိူင် ၽိင်ႈဢၼ်လီငၢမ်းၼႃႇ။ ၵႂၢမ်းထႆးပိူၼ်ႈဝႃႈ กติกา ၼႆဝႃႈ။ กติกา မၼ်းၼႆႉ မီးယူႇဝႃႈ ၽႂ်လႂ်တေထၢမ် ႁႂ်ႈလႆႈတဵၵ်းသျႄးဢွၼ်တၢင်း ၸင်ႇၵွႆႈထၢမ် ၼႆၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈဝႃႈ ၽိင်ႈပိူင် တွၼ်ႈတႃႇတေထၢမ် ထၢမ်တူၺ်းမၢႆၽူင်းၵေႃႈလီ ထၢမ်တူၺ်းၸူဝ်ႈၵၢမ်ႇၸတႃႇ ၸူဝ်ႈၸတႃႇၵေႃႈလီ ၽိင်ႈပိူင်မီးယူႇဝႃႈ ႁႂ်ႈတဵၵ်းသျႄးဢွၼ်တၢင်း ၸင်ႇၵွႆႈထၢမ် ၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇသွၼ်ၵၼ်ႁဵတ်းပၵ်းပိူင်လီၼႆ တေပဵၼ်ၵူၼ်းဢၼ် ၸရိူဝ်ႇၸရႃႇ ၼႃႇ ၸရိူဝ်ႇၸရႃႇ ၶႂ်ႈထၢမ်ၵေႃႈထၢမ် ဢမ်ႇၶႂ်ႈထၢမ်ၵေႃႈ ဢမ်ႇပဵၼ်သင် ဢၼ်မိူၼ်ၼင်ႇႁဝ်းၵႂႃႇယွၼ်းၵိၼ်ၶဝ်ႈႁိူၼ်းပိူၼ်ႈၼၼ်ႉၼႃႇ။ ဢေႃႈ ပေႃႈလုင်း မႄႈပႃႈ ပီႈဢၢႆႈ ပီႈၼၢင်း ပီႈသၢင်ႇ ပေႃႈလုင်းၼႃႉဢႃႁဝ်းၶဝ် ၶႃႈႁဝ်းၶႃႈ ဢွၵ်ႇၶၢဝ်းတၢင်းမႃး ပႆမႃးၶၢဝ်းတၢင်းႁိူဝ်ႉ မိူဝ်ႈလဵဝ်ၼႆႉ ၶႃႈတွင်ႉမႆႈၶဝ်ႈၶႃႈ ၶႃႈတွင်ႉမႆႈၶဝ်ႈ ၸွင်ႇမီးဝႆႉၶဝ်ႈသုၵ်း ၽၵ်းသုၵ်းၶႃႈႁိုဝ်။ ၶႃႈတွင်ႉမႆႈၶဝ်ႈ ၶႃႈယွၼ်းၵိၼ်ၶဝ်ႈႁေတၢင်ႇ ပေႃးၶႃႈလႆႈၵိၼ်ၶဝ်ႈ ၶႃႈတေသိုပ်ႇၶၢဝ်းတၢင်းၵႂႃႇတၢင်းၼႆႉတၢင်းၼႆႉၶႃႈ။ မိူဝ်ႈလဵဝ်ၼႆႉ ၶႃႈၵႂႃႇပႆႇထိုင် မႃးႁွတ်ႈၵၢင်တၢင်းၼႆႉ ၵူၺ်းၵႃႈ ၶႃႈႁဝ်းသမ်ႉတွင်ႉမႆႈၶဝ်ႈၶႃႈ ၶႃႈတေယွၼ်းၵိၼ်ၶဝ်ႈ ၶဝ်ႈသုၵ်းၽၵ်းသုၵ်း တီႈပေႃႈလုင်းမႄႈပႃႈႁဝ်းၶဝ် ပီႈၼၢင်းပီႈဢၢႆႈႁဝ်းၶဝ် ဢၼ်ၸွင်ႇတေ ၸွင်ႇတေၸၢင်ႈၸွႆႈလႆႈၶႃႈႁိုဝ် ၼႆၶႃႈၼႃႇ။ ၸွင်ႇတေ ပေႃးၵႂၢမ်းထႆးဝႃႈ ၸွင်ႇ สะดวก ႁႃႉ ၼႆ ၸွင်ႇ สะดวก ၼႆဝႃႈ ၸွင်ႇတေၸၢင်ႈၸွႆႈလႆႈၶႃႈ။ ပေႃးပိူၼ်ႈဝႃႈ ဢလူၺ်း ၵၼ်ႇတေႃးဢႃႈ ဢၼ်ၶဝ်ႈသုၵ်းၵေႃႈမီး ၽၵ်းသုၵ်းၵေႃႈမီးလႃႇၼေႃႈ ၼႆၵေႃႈ ဢေႃႈ ဢမ်ႇပဵၼ်သင်ၶႃႈ ၼႆ ႁဝ်းၵေႃႈၶႂၢၵ်ႈတႅင်ႈႁိူၼ်းၼိုင်ႈၼေႃႈ ၶႂၢၵ်ႈတႅင်ႈႁိူၼ်းၼေႃႈ ၵႂႃႇလၢတ်ႈၸိူင်ႉၼၼ်ၵေႃႈယဝ်ႉ။ ဢေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ပေႃႈလုင်းမႄႈပႃႈႁဝ်းၶဝ် ပီႈဢၢႆႈပီႈၼၢင်းၶဝ် ၶႃႈလုၵ်ႉတီႈမိူင်းၼၼ်ႉႁေ တေၵႂႃႇတီႈမိူင်းၼၼ်ႉၶႃႈဢေႃႈ။ ၶႃႈတိုၵ်ႉမႃးႁွတ်ႈၸွမ်းတၢင်း တေႃႈလဵဝ်ၼႆႉ ၶႃႈႁွတ်ႈၶၢဝ်းတၢင်း ၶႃႈဢမ်ႇတွင်ႉမႆႈၶဝ်ႈ ၶႃႈၶႂ်ႈယွၼ်းၵိၼ်ၶဝ်ႈႁေတၢင်ႇၶႃႈဢေႃႈ။ ဢမ်ႇၼၼ်ၵေႃႈ ၶႃႈတေယွၼ်းၵိၼ်ၼမ်ႉႁေၵွၵ်းၶႃႈဢေႃႈ။ ၸွင်ႇတေၸၢင်ႈၸွႆႈလႆႈၶႃႈႁိုဝ်။ ပေႃးပိူၼ်ႈဝႃႈ လႆႈဢိူဝ်ႈ လႆႈဢိူဝ်ႈ မႃးလႄႈ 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 လုၵ်ႈလၢၼ်ဢိူဝ်ႈ မႃး ၵႂႃႇဢမ်ႇႁွတ်ႈ မႃးဢမ်ႇထိုင်ၵေႃႈ မႃးဝႄႉၼွၼ်းတီႈၼႆႈၵေႃႈလႆႈ ၼွၼ်းႁႂ်ႈၶႅၵ်ႇၼိုင်ႈၶမ်ႈၼိုင်ႈၶိုၼ်းၵေႃႈလႆႈ ၵိၼ်ၶဝ်ႈၵိၼ်ၼမ်ႉႁေၵွႆႈၵႂႃႇၵေႃႈလႆႈ လုၵ်ႈလၢၼ်ဢိူဝ်ႈ မႃးလႄႈ ယိၼ်းလီႁပ်ႉတွၼ်ႈ ယိၼ်းလီတွၼ်ႈႁပ်ႉ လုၵ်ႈလၢၼ်လၢၼ်ႁႃႉ ႁိူၼ်းႁဝ်းၶႃႈၼႆႉ သူင်ၶႅၵ်ႇၼႃႇ ႁိူၼ်းႁဝ်းၶႃႈၼႆႉ ဝႃႇသၼႃႇသူင်ၶႅၵ်ႇၶႃႈဢေႃႈ။ မႃးၶႃႈ မႃးၶႃႈ ၶႅၵ်ႇၵိၼ်ၶႅၵ်ႇမႃႉ ၵူၼ်းၵိၼ်ၵူၼ်းမႃႉ ၵူဝ်ႉသူႇဢမ်ႇႁႃတီႈၵူၼ်း တေႁႃတီႈၽႂ်ၶႃႈ။ မႃးၶႃႈ ၶိုၼ်ႈမႃးၶႃႈ လုၵ်ႉတၢင်းလႂ်မႃး တေၵႂႃႇတၢင်းလႂ်ၶႃႈ မႃးလၢႆၵေႃႉၶႃႈ ၼႄႈ ၵႂၢမ်းမၼ်းၵေႃႈဢွၵ်ႇမႃးၸိူင်ႉၼၼ်။ ၼႆႉပဵၼ်ၽိင်ႈၼႃႇ ပဵၼ်ၽိင်ႈ ၵူၼ်းၵူႈၶိူဝ်း ပိူၼ်ႈပေႃးႁဵတ်းၵူႈၶိူဝ်းၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈၽိင်ႈဢၼ်လီၼႃႇ။ မိူၼ်ၸိူင်ႉၶႄႇၶဝ်ၼႆႉမီးၽိင်ႈထုင်းဢၼ်လီၼႃႇ။ ပေႃးႁဝ်းႁူႉလိၵ်ႈၶႄႇၼႆႉ လိၵ်ႈၶႄႇၼႆႉ တင်းလိၵ်ႈဢင်းၵိတ်ႉၼႆႉၼႃႇ ၶိုၼ်ႈယႂ်ႇဢေႃႈ။ ပေႃးဝႃႈလုင်းသြႃႇၶဝ်ၼႆႉ သလႃႇပဵၼ်ၶႄႇၼေႃႈ ဢၼ်သလႃႇပဵၼ်ၶႄႇ ပိူၼ်ႈၵေႃႈသင်ႇသွၼ်ႁဝ်း လွင်ႈယူႇလွင်ႈၵိၼ် လွင်ႈလၢတ်ႈလွင်ႈၸႃ လွင်ႈတူင်ႇဝူင်းၵူၼ်း လွင်ႈၵပ်းသိုပ်ႇၵူၼ်း လွင်ႈယူႇၸွမ်းၵူၼ်း ႁႃႈၵေႃႉၶိုၼ်ႈၼိူဝ် သၢမ်ၵေႃႉၶိုၼ်ႈၼိူဝ် ထႅင်ႈၸိူင်ႉႁိုဝ် သွင်ၵေႃႉၸိူင်ႉႁိုဝ် ၼိုင်ႈၵေႃႉၸိူင်ႉႁိုဝ် ပိူၼ်ႈသွၼ်ၵၼ်ၶႃႈ။ ပိူၼ်ႈမီးၽိင်ႈထုင်းဢၼ်လီၶႃႈ ၸင်ႇဝႃႈပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ႁဝ်းၶႃႈလူဝ်ႇႁဵတ်း တွၼ်ႈတႃႇၸိူဝ်ႉၶိူဝ်းႁဝ်း တွၼ်ႈတႃႇၸိူဝ်ႉၸၢတ်ႈႁဝ်း တွၼ်ႈတႃႇဝၢၼ်ႈမိူင်းႁဝ်း တေၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈၵေႃႈလူဝ်ႇႁဵတ်း ၽိင်ႈဢၼ်လီၼႃႇ။ ၽိင်ႈၼႆႉ မၼ်းပဵၼ်ၵူၼ်းႁဝ်းႁဵတ်းၵူၺ်း ႁဝ်းၵေႃႈၵႂႃႇယိူင်ႈဢဝ်ပိူၼ်ႈၼၼ်ႉၼႃႇ ဢၼ်ပိူၼ်ႈၶိုၼ်ႈယႂ်ႇလိူဝ်ႁဝ်းၼၼ်ႉ ႁဝ်းၵေႃႈဢဝ်ဢၼ်လီပိူၼ်ႈမႃးၸႂ်ႉပဵၼ်ၶွင်ႁဝ်းၼၼ်ႉၶႃႈၼႃႇ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်။ မိူဝ်ႈၵူႈပွၵ်ႈၼႆႉ မၢၼ်ႈၼႆႉ ၶိုၼ်ႈယႂ်ႇၶႃႈၼႃႇ။ ၵူၼ်းထဝ်ႈႁဝ်းၶႃႈ ၶႆႈၼႄမၢၼ်ႈၼႆႉ မၼ်းၶိုၼ်ႈယႂ်ႇၼႃႇ မၢၼ်ႈၼႆႉ။ ၵူၺ်းၵႃႈ ႁဵတ်းသင်လႄႈ ၶဝ်ၶိုၼ်ႈယႂ်ႇၼႆၼႆႉ ၵွပ်ႈပိူဝ်ႈၶဝ်လဵပ်ႈႁဵၼ်းၵျႃႉၶႃႈ ၶဝ်လဵပ်ႈႁဵၼ်းၵျႃႉၼႃႇ ၶဝ်လဵပ်ႈႁဵၼ်းၵျႃႉၼႃႇ။ မိူဝ်ႈမိူင်းဢိၼ်းတီးယႃးၼႆႉ တိုၵ်းၵၼ်ၼႆၶႃႈဝႃႈ ၵူၼ်းၼႂ်းမိူင်းဢိၼ်းတီးယႃးၼႆႉ တိုၵ်းၵၼ်ၶႃႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ။ မိူဝ်ႈၵွၼ်ႇၼႆႉ ၵူၼ်းမိူင်းဢိၼ်းတီးယႃးၼႆႉ ၶဝ်တိုၵ်းၵၼ်ၽၼ်းၵၼ် တိုၵ်းၵၼ်ၽၼ်းၵၼ်ၶႃႈဝႃႈ။ ၵမ်းၼႆႉ မၢၼ်ႈၼႆႉၵေႃႈ မၼ်းလုၵ်ႉမိူင်းဢိၼ်းတီးယႃးမႃးၼႆၶႃႈဝႃႈၼႃႇ လုၵ်ႉမိူင်းဢိၼ်းတီးယႃးမႃး ပဵၼ်ၶိူဝ်းၵလႃးၶႃႈ မၢၼ်ႈၼႆႉ။ ၶဝ်လုၵ်ႉမိူင်းဢိၼ်းတီးယႃးႁေၵေႃႈ ၶဝ်သုမ်းသိုၵ်းၶႃႈ ၶဝ်သုမ်းသိုၵ်း ၶဝ်မိူင်းဢိၼ်းတီးယႃးၼႆႉ ၶဝ်ၵူၼ်းၶိူဝ်းၼမ်ၼႃႇ ၶဝ်တိုၵ်းၵၼ်ၽၼ်းၵၼ်ၶႃႈ ႁေလႄႈသုမ်းသိုၵ်းၶႃႈဝႃႈ။ ၶဝ်သုမ်းသိုၵ်းႁေလႄႈ ပၢႆႈၶဝ်ႈမႃးၼႂ်းမိူင်းတႆးႁဝ်း ပၢႆႈၶဝ်ႈမႃးၼႂ်းမိူင်းတႆးႁဝ်းၼႆႉ မႃးႁွတ်ႈမိူင်းၵွင်မိူင်းယၢင်းၼႆၶႃႈဝႃႈ။ ၵမ်းၼႆႉ ပေႃးမႃးထိုင်မိူင်းၵွင်ၼႆႉ မႃးယွၼ်းယူႇၸွမ်းၸဝ်ႈၾႃႉတႆးၶႃႈဝႃႈ။ ၸဝ်ႈၾႃႉတႆးဝႃႈ ဢမ်ႇလႆႈ မိူင်းတႆးႁဝ်းၼႆႉၵႂၢင်ႈၼႃႇ ၼႂ်းမိူင်းဢိၼ်းတီးယႃးၵေႃႈ မီးတႆးဢႃးႁူမ် တႆးဢႃးႁူမ် တႆးဢႃႇသမ်ႇ ၶဝ်ၵေႃႈပဵၼ်တႆး ၶဝ်ၵေႃႈမီးၸဝ်ႈႁေႃၶမ်း ၶဝ်ၵေႃႈမီးၸဝ်ႈၾႃႉ။ ပေႃးဝႃႈသူမႃးယူႇၸွမ်းႁဝ်းတီႈမိူင်းၵွင် ပေႃးၶဝ်ယိၼ်းၶၢဝ်ႇသူမႃးပိုင်ႈႁဝ်းၼႆ ၶဝ်သမ်ႉတေမႃးတိုၵ်းႁဝ်းဢေႃႈ။ ႁဝ်းပဵၼ်ၶိူဝ်းတႆးမိူၼ်ၵၼ် ႁဝ်းဢမ်ႇၶႂ်ႈတိုၵ်းၵၼ်။ ၼင်ႇႁိုဝ်လႄႈ တႆးႁဝ်းတေဢမ်ႇလႆႈတိုၵ်းၵၼ်ၼၼ်ႉ သူၵေႃႈပၢႆႈမႆႈမႃးႁႃၵတ်း ႁဝ်းတေၸီႉၼႄသဵၼ်ႈတၢင်းသူ သူပၢႆႈၵႂႃႇတၢင်းၼႆႉတၢင်းၼႆႉလႄႈ ႁဝ်းတေၸီႉၼႄသဵၼ်ႈတၢင်းၼႆၶႃႈဝႃႈ။ ၵမ်းၼႆႉ ၸဝ်ႈၾႃႉမိူင်းၵွင် ၸင်ႇဝႃႈ ၶၢတ်ႈႁိူဝ်း ၸဝ်ႈၾႃႉမိူင်းၵွင် ၸင်ႇၶၢတ်ႈႁိူဝ်းၶၢတ်ႈပႄးသေလႄႈ ဢဝ်ၵူၼ်းပၢႆႈၽေးၸိူဝ်းၼၼ်ႉ သႂ်ႇၼႂ်းႁိူဝ်းၼႂ်းပႄးၼႃႇ သေဢဝ်လွင်ႈၸွမ်းၼမ်ႉပလူးၶျွင်းၼႆၶႃႈဝႃႈ ၼမ်ႉၽီလူးၼၼ်ႉၵႃႈ ဢဝ်လွင်ႈလူင်းၸွမ်းၼမ်ႉသဵင်ႈသဵင်ႈ ဝႃႈသူၵႂႃႇၸွမ်းၼမ်ႉၼႆႉလႄႈ ၵႂႃႇႁႃတီႈၼမ်ႉလီလိၼ်လီသေလႄႈ ၵႂႃႇယူႇၵႂႃႇသဝ်း ၸွမ်းၽင်ႇၼမ်ႉၽီလူးၼႆႉလႄႈ ၼမ်ႉပလူးၶျွင်းၼႆၶႃႈဝႃႈ။ ၵမ်းၼႆႉ ပေႃးၶဝ်လူင်းၵႂႃႇၸွမ်းၼမ်ႉၼႆႉ သမ်ႉၵႂႃႇၺႃးၼမ်ႉပျႃႇမပုတ်ႉတရၼႃႇ ၵႂႃႇၺႃးၼမ်ႉပျႃႇမပုတ်ႉတရၶႃႈဝႃႈ။ မၼ်းပဵၼ်ၸိုဝ်ႈၵလႃး ၸိုဝ်ႈၵလႃးၼႃႇ ၼမ်ႉပျႃႇမပုတ်ႉတရၼႃႇ။ ၶဝ်ၵေႃႈၵႂႃႇယူႇၸွမ်းၽင်ႇၼမ်ႉပျႃႇမပုတ်ႉတရ မိူင်းၵူၼ်းမိူင်းဢင်းၵိတ်ႉ ၵူၼ်းမိူင်းဢိၼ်းတီးယႃးၵေႃႈ ဢမ်ႇလမ်းၶဝ်ဢႃႉၼႃႇ ဢမ်ႇလမ်းၶဝ်ဢႃႉ။ ၶဝ်ၵေႃႈၵႂႃႇယူႇၸွမ်းၽင်ႇၼမ်ႉပျႃႇမပုတ်ႉတရ ၶဝ်ဢမ်ႇႁတ်းလၢတ်ႈၸိုဝ်ႈၶဝ်ဝႃႈ ပဵၼ်ၵူၼ်းၶိူဝ်းသင်ၼႃႇ ၶဝ်ၵူဝ်ၵူၼ်းဢိၼ်းတီးယႃးလမ်းၽၼ်းၶဝ်။ ၶဝ်ၵေႃႈတၢင်ႇၸိုဝ်ႈၶဝ်ဝႃႈ ၶဝ်ၼႆႉပဵၼ်ၵူၼ်းပျႃႇမပုတ်ႉတရၼႃႇ။ ပျႃႇမၼႆႉ ပွင်ႇဝႃႈ ပျႃႇမႃႇၶုၼ်သၢင်ဝႃႈ၊ ပုတ်ႉတရၼႆႉ ပွင်ႇဝႃႈ လုၵ်ႈၶုၼ်သၢင်ၼႆဝႃႈ။ ၼမ်ႉပျႃႇမပုတ်ႉတရၼၼ်ႉၵေႃႈ လဵင်ႉၶဝ်လႆႈပဵၼ်မူႇပဵၼ်ၸုမ်းၶိုၼ်ႈမႃးၵေႃႈ မၢၼ်ႈၸိူဝ်းၼႆႉ။ ၵမ်းၼႆႉ ၶဝ်ၵေႃႈ ၸုမ်းၶဝ်သမ်ႉယႂ်ႇမႃးၵႃႈ။ မိူဝ်ႈၵူႈပွၵ်ႈၼႆႉ ပေႃးမီး 40-50 ၼႆႉ ပိူၼ်ႈဝႃႈၸုမ်းယႂ်ႇၼေႃႈ။ ပေႃးၸုမ်းၶဝ်ယႂ်ႇၼႆ ၶဝ်သမ်ႉလွင်ႈႁိူဝ်းလွင်ႈပႄး လွင်ႈၸွမ်းၽင်ႇၼမ်ႉၶႃႈ။ ၽိူဝ်ႇလွင်ႈႁိူဝ်းလွင်ႈပႄးၵႂႃႇၸွမ်းၽင်ႇၼမ်ႉၼႆႉ ၶဝ်သမ်ႉၵႂႃႇၺႃးၵူၼ်းၶိူဝ်းလဵၵ်ႉၶိူဝ်းၼွႆႉၶႃႈ။ ၵူၼ်းၶိူဝ်းၸိူဝ်းၼၼ်ႉလႄႈ ၵူၼ်းၶိူဝ်းၸိူဝ်းၼၼ်ႉ ပဵၼ်ၵူၼ်းၶိူဝ်းလဵၵ်ႉၶိူဝ်းၼွႆႉ ယူႇၸွမ်းၽင်ႇၼမ်ႉဝႆႉ တႄႇမိူဝ်ႈၵွၼ်ႇ။ ၶဝ်သမ်ႉယၢမ်ႈတိုၵ်းၵၼ်တင်းမိူင်းဢိၼ်းတီးယႃးမႃးၶႃႈလူးၼႃႇ။ ၶဝ်ယၢမ်ႈတိုၵ်းၵၼ်တင်းမိူင်းဢိၼ်းတီးယႃးႁေမႃး။ ၶဝ်ၵေႃႈသမ်ႉမေႃတိုၵ်းမေႃၽၼ်းဢႃႉ၊ ၶဝ်သမ်ႉၵႂႃႇတိုၵ်းၵႂႃႇၽၼ်းၵူၼ်းၶိူဝ်းလဵၵ်ႉၶိူဝ်းၼွႆႉၼႃႇ။ ပိူၼ်ႈသမ်ႉၵၢၼ်ႉၶဝ်၊ ပိူၼ်ႈသမ်ႉလႆႈဝၢင်းၵႂၢမ်းၼွမ်းပဵၼ်ၶဝ်ႁေၼႃႇ။ ၶဝ်ၵေႃႈ ၸုမ်းၶဝ်ၵေႃႈယႂ်ႇမႃးၼႃႇ၊ ၸုမ်းၶဝ်ၵေႃႈယႂ်ႇမႃး။ ၶဝ်ၵႂႃႇတိုၵ်းၽႂ်ၼႆၵေႃႈ ၶဝ်ၵႂႃႇတိုၵ်းၵူၼ်းၶိူဝ်းပိဝ်ၼႃႇ ၶိူဝ်းၼိုင်ႈ၊ ၵၢၼ်းၼႆႉ ၶိူဝ်းၼိုင်ႈ၊ ယၢၼ်ႇၼႆႉ ၼႆႉၶိူဝ်းၼိုင်ႈ၊ တႅတ်ႉ ၼႆႉၶိူဝ်းၼိုင်ႈၶႃႈဢႃႈ။ ၵူၼ်းၸိူဝ်းၼႆႉၼႆႉ ယဵၼ်းပဵၼ်မၢၼ်ႈမူတ်းၶႃႈဢႃႈၼႃႈ။ ၵူၼ်းဢၼ်ၸိူဝ်းလုင်းၸႃႇဝႃႈမႃးၼႆႉ ၵူၼ်းၶိူဝ်းဢၼ်ၸိုဝ်ႈဝႃႈ ပိဝ်ႇ ၵၢၼ်း ယၢၼ်ႇ တႅတ်ႉၼႃႈ။ တႅတ်ႉလူမဵဝ်းၼႆႉၵေႃႈ မီးႁင်းၵူၺ်းဢႃႈ၊ ယၢၼ်ႇလူမဵဝ်းၼႆႉၵေႃႈ မီးႁင်းၵူၺ်း။ ပိဝ်ႇ ၵၢၼ်း ယၢၼ်ႇ တႅတ်ႉ၊ ပိဝ်ႇ ၵၢၼ်း ၵၢၼ်းလူမဵဝ်းၼႆႉၵေႃႈ မီးႁင်းၵူၺ်း၊ ယၢၼ်ႇလူမဵဝ်း မီးႁင်းၵူၺ်း။ ၵူၺ်းၵႃႈ မၢၼ်ႈၸိူဝ်းၼႆႉ ၶဝ်ၵႂႃႇတိုၵ်းၵႂႃႇၽၼ်းႁေၵေႃႈ ပိူၼ်ႈၵေႃႈၵၢၼ်ႉၶဝ်၊ ၶဝ်ၵေႃႈလႆႈဝၢင်ႇၵႂၢမ်းၼွမ်းပဵၼ်မၢၼ်ႈၵႂႃႇ။ ပေႃးၶဝ်လူင်းႁွတ်ႈပၢင်ႇလၢႆႇယဝ်ႉၼႆ ၵူႈၸုမ်းၶဝ်ၵေႃႈယႂ်ႇဢႃႈ၊ ၶဝ်ၵေႃႈတိုၵ်းဝၢၼ်ႈ တိုၵ်းလူင်းၸွမ်းၽင်ႇၼမ်ႉ ယူႇၸွမ်းၽင်ႇၼမ်ႉ လူင်းၵႂႃႇႁွတ်ႈၼမ်ႉလူင်ပႅတ်ႈ ၵႂႃႇတိုၵ်းမၼ်း ၼမ်ႉလူင်ႁေ ၶဝ်ၵႂႃႇယူႇၵၼ်ၼၼ်ႉ။ ၶဝ်ၵႂႃႇတိုၵ်း မိူဝ်ႈၵူႈပွၵ်ႈၼႆႉ ပိဝ်ၼႆႉ ႁႅင်းယႂ်ႇၼႃႇဝႃႈ ပိဝ်ၼႆႉၼႃႇ ၶဝ်တိုၵ်းၵၼ်ၽၼ်းၵၼ်။ ၶဝ်တိုၵ်း ပေႃးမၢၼ်ႈၼႆႉ ၶဝ် မိူဝ်ႈၵူႈပွၵ်ႈၼႆႉ ၶဝ်ဢမ်ႇၸင်းတႆးၶႃႈ၊ ပေႃးဝႃႈတႆးၼႆႉ ပဵၼ်ပေႃႈၶဝ် ပဵၼ်ၵေးၸူးသိၼ်ႇၶဝ်။ ပေႃးဝႃႈၸဝ်ႈၾႃႉတႆးမိူင်းၵွင်ၼႆႉ ဢဝ်ၶဝ်သူင်ႇလူင်းၸွမ်းၼမ်ႉႁေလႄႈ ၶဝ်ၸင်ႇၵွႆႈလႆႈမီးၸႂ်မႃးၶႃႈ။ မိူၼ်ၸိူင်ႉၼင်ႇ ပဢူဝ်းမႃးပိုင်ႈတႆးၼႆႉၶႃႈၼႃႇ၊ ပဢူဝ်းၼႆႉၵေႃႈ ၶဝ်လုၵ်ႉတီႈမိူင်းယၢင်းၼႃႇ၊ မိူင်းယၢင်းၽိူၵ်ႇၼႃႇ၊ ၶဝ်တိုၵ်းၵၼ်တင်းယၢင်းၽိူၵ်ႇႁေၵေႃႈ ၶဝ်ၵၢၼ်ႉသိုၵ်းႁေ ၶဝ်မႃးပိုင်ႈ ႁူမ်ႈပိုင်ႈၽွႆးၸဝ်ႈၾႃႉမိူင်းတႆး၊ ၸဝ်ႈၾႃႉမိူင်းတႆးၵေႃႈ ပၼ်ၶဝ်ယူႇၼႂ်းမိူင်းတႆးဝႆႉ။ ပဢူဝ်းၵေႃႈ ဢမ်ႇၸင်းတႆး၊ မၢၼ်ႈၵေႃႈ ဢမ်ႇၸင်းတႆး၊ ၶဝ် မၼ်းပဵၼ်ၵေးၸူးသိၼ်ႇၶဝ်။ မၢၼ်ႈၸိူဝ်းၼႆႉ ၵႂႃႇတိုၵ်းပိဝ်ၶဝ်ဢႃႈ၊ ၵႂႃႇတိုၵ်းပိဝ်ၼႆႉ တိုၵ်းယၢပ်ႇၼႃႇ တင်းပိဝ်ၼႆႉ ၶဝ်ၸင်းၵၼ်ၼႃႇဝႃႈ။ မၢၼ်ႈတင်းပိဝ်ၼႆႉ လၢတ်ႈဝႃႈ မၢၼ်ႈၼႆႉလၢတ်ႈဝႃႈ ပေႃးပေႉပိဝ်မိူဝ်ႈလႂ်ၼႆ တေဢဝ်ၾႆးၽဝ်ပႅတ်ႈမိူင်း ဢဝ်ၾႆးၽဝ်ပႅတ်ႈမူတ်းမူတ်း မိူင်းၶဝ်ၼႆႉ ၼႆဝႃႈ၊ တိုၵ်းယၢပ်ႇၼႃႇ ၼႆဝႃႈ။ ၶဝ်တိုၵ်းၶိူဝ်းလႂ်ၵေႃႈယဝ်ႉ ၶဝ်တိုၵ်းငၢႆႈၵူႈၶိူဝ်း။ ၽိူဝ်ႇၶဝ်ၵႂႃႇၺႃးပိဝ်ၼႆႉ ၶဝ်တိုၵ်းယၢပ်ႇၼႃႇ၊ ၶဝ်သမ်ႉၵိၼ်ဝႃႈ ပေႃးပေႉပိဝ်မိူဝ်ႈလႂ်ၼႆ ၵႂႃႇပဵၼ်ပိဝ်ၼႆႉ တေၽဝ်ၾႆးပႅတ်ႈမူတ်းမူတ်းၼႃႇ။ တႄႇဝႃႈ ၶဝ်ၵႂႃႇပေႉပိဝ်ႁေလႄႈ ၶဝ်ၸင်ႇၵွႆႈတင်ႈတူဝ်ၶိုၼ်ႈမႃးႁေ ဢဝ်လိၵ်ႈပိဝ်ၼၼ်ႉၼႃႇ ဢဝ်လိၵ်ႈမွၼ်းၸိူဝ်းၼႆႉ ဢဝ်လိၵ်ႈမွၼ်းႁေ ဢဝ်လိၵ်ႈယူၼ်းႁေ မႃးလေႃးလႄးလေႃးလႄးၵၼ် ၶိုၼ်း လိၵ်ႈမွၼ်းၵေႃႈ မၼ်းမူၼ်း၊ လိၵ်ႈယူၼ်းၵေႃႈ မၼ်းမူၼ်း တူဝ်ၼႆႉ မၼ်းမိူၼ်ၸိူင်ႉထူဝ်ႇငွၵ်ႈၼႃႇ၊ တူဝ်မၼ်းႁၢင်ႈလီ။ မၢၼ်ႈၸိူဝ်းၼႆႉ ၶဝ်ၸင်ႇမႃးႁဵတ်းပဵၼ်လိၵ်ႈတူဝ်မူၼ်းႁေ သွၼ်ၵၼ် ၸႂ်ႉတိုဝ်းၵၼ်မႃး။ ႁဵတ်းၼၼ်ႁေ ၸင်ႇၵွႆႈပဵၼ်မၢၼ်ႈမႃးၶႃႈၼႃႇ။ လုၵ်ႉတီႈပျႃႇမပုတ်ႉတရ ပဵၼ်မႃးပျႃႇမႃႇလူႇမဵဝ်းၼႆဝႃႈ။ လုၵ်ႉတီႈပျႃႇမႃႇလူႇမဵဝ်း ပဵၼ်မႃးပမႃႇလူႇမဵဝ်း။ လုၵ်ႉတီႈပမႃႇလူႇမဵဝ်း ပဵၼ်မႃးမျၢၼ်ႇမႃႇလူႇမဵဝ်းၼႃႇ။ မၢၼ်ႈၼႆႉ မၼ်း ပိုၼ်းမၼ်းပဵၼ်ၸိူင်ႉၼႆၶႃႈ။ ပိုၼ်းမၼ်းမီးသွင်တီႈၼႃႇ၊ ပိုၼ်းမီးသွင်တီႈ၊ မၼ်းတႅမ်ႈဝႆႉပဵၼ်ဢပုမ်ႇၵူၺ်း။ မျၢၼ်ႇမႃႇဢၸႃႉတၵွင်းၵၼႆႉ မၼ်းလုၵ်ႉတီႈမိူင်းတၵွင် ၸဝ်ႈၾႃႉၸွႆႈၶဝ်ႁေလႄႈ ၶဝ်ပဵၼ်ၵူၼ်းၶိူဝ်းၼိုင်ႈ။ ဢၼ်ၼႆႉပပ်ႉၼိုင်ႈ။ မျၢၼ်ႇမႃႇဢၸႃႉၵျွၵ်ႉသႄႇၵၼႆႉ မိူဝ်ႈၼႂ်းပိုၼ်းမၢၼ်ႈမီးသွင်ပပ်ႉ၊ ပပ်ႉထီႉသွင်ၵေႃႈဝႃႈ ၵျွၵ်ႉသႄႇၵေႃႈပဵၼ်ၽၢႆၼၼ်ႉၼႃႇ ၽၢႆ။ မိူဝ်ႈၶဝ်ၶိုၼ်ႈမိူဝ်းၵႂႃႇ ၶဝ်ၶိုၼ်ႈမႃးၼႂ်းမိူင်းတႆးၼႆႉ ၶဝ်တေၵႂႃႇဝႆႈၸွႆႈတေႃႇငႃးသႅင် ဢၼ်မီးၼႂ်းမိူင်းၶႄႇ၊ တေၵႂႃႇဝႆႈၸွႆႈတေႃႇငႃးသႅင် ၶႄႇဢမ်ႇႁဵတ်းဢၼ်တူႉႁႂ်ႈပၼ်ၶဝ်ဝႆႈၼၼ်ႉၼႃႇ။ ၶဝ်လုၵ်ႉမိူင်းၶႄႇ ႁႅမ်ၶိုၼ်းလူင်းမႃးမိူင်းတႆး မႃးၵိုတ်းတီႈၼႂ်းမိူင်းတႆး ႁႂ်ႈမႃးႁၼ်ၸဝ်ႈႁေႃၶမ်းတႆးၶဝ်ႁဵတ်းၽၢႆ ပိူၼ်ႈႁဵတ်းၽၢႆတဵင်ၼမ်ႉႁဵတ်းၼႃးၼႆႉၼႃႇ။ ၶဝ်ႁၼ်ဢဝ်ၵမ်းၼႆႉၼႆႉ ပေႃးႁၼ်ဢဝ်ၼႆႉ ၸင်ႇၵွႆႈမိူဝ်းမိူင်းမၢၼ်ႈၶဝ်ဢႃႈ၊ မိူဝ်းမိူင်းမၢၼ်ႈၶဝ် ႁႂ်ႈမိူဝ်းတဵင်ႁွင်ႈၼမ်ႉ ႁဵတ်းၽၢႆ ႁဵတ်းၼႃး ႁဵတ်းသုၵ်ႉၽုၵ်ႇသွမ်ႈၸိူဝ်းၼႆႉ။ ၸင်ႇဝႃႈၶဝ်တႄႇႁိူဝ်ႈႁိူင်းမႃး ယွၼ်ႉၶဝ်ၵႂႃႇႁၼ် ၸဝ်ႈၾႃႉတႆး ႁေႃၶမ်းတႆး ႁဵတ်းၽၢႆ ႁေယဝ်ႉလႄႈ ၶဝ်သမ်ႉလူင်းမိူဝ်းႁဵတ်းမိူင်းမၢၼ်ႈၶဝ်ၼႃႇ။ ပေႃးဝႃႈမီးသွင်ပပ်ႉ တႃႇပပ်ႉဝႃႈ မျၢၼ်ႇမႃႇဢၸႃႉတၵွင်းၵ မိူင်းတၵွင်ၼၼ်ႉၼႃႇ ဢၼ်တီႈၸဝ်ႈၾႃႉတႆးသူင်ႇၶဝ်လူင်းၸွမ်းၼမ်ႉ ႁႂ်ႈလႆႈလွတ်ႈဢသၢၵ်ႈ။ မျၢၼ်ႇမႃႇဢၸႃႉၵျွၵ်ႉသႄႇၵ မိူင်းၵျွၵ်ႉသႄႇ ဢၼ်ဝႃႈပဵၼ်မိူင်းၽၢႆၼႃႇ ၽၢႆမၢၵ်ႇႁိၼ်ၼၼ်ႉၶႃႈ။ ၶဝ်ဢဝ်မၢၵ်ႇႁိၼ်ၼႆႉႁဵတ်းၽၢႆ တဵင်ၼမ်ႉႁႂ်ႈႁဵတ်းၼႃးႁဵတ်းသူၼ် ၶဝ်တင်ႈတႄႇမႃးၵႃႈၼၼ်ႉၼႆၶႃႈ။ မီးသွင်တီႈၼႆၶႃႈၼႃႇ။ ႁဵတ်းလႄႈ ၶဝ်ၶိုၼ်ႈယႂ်ႇမိူဝ်ႈၼႆႉၼႆႉ ပေႃးဝႃႈၶဝ်ပေႉၵိၼ်ၵူၼ်းၼႆႉ ဢၼ်ၶဝ်ပေႉၵိၼ်မႃးၼႆႉ ဢူမ်ဢိုၼ်ၵႂႃႇပႅတ်ႈမူတ်းဢႃႈ။ ပိဝ်ႇ ၵၢၼ်း ယၢၼ်ႇ တႅတ်ႉ ထဝွႆႇ ၸိူဝ်းၼႆႉ ယဵၼ်းပဵၼ်မၢၼ်ႈမူတ်းဢႃႈ။ လၢႆးဢူမ်ဢိုၼ်ၶဝ်သမ်ႉ ဢူမ်ဢိုၼ်မႃး ဢူမ်ဢိုၼ်မႃး တေႃႈလဵဝ်ၼႆႉ ဢူမ်ဢိုၼ်ၶိုၼ်ႈမႃး လၢႆၸၢဝ်းၶိူဝ်းၼႂ်းမိူင်း ပေႃးယဵၼ်းပဵၼ်မၢၼ်ႈ ဢၼ်ၵမ်ႈၽွင်ႈၵေႃႈ လၢတ်ႈၵႂၢမ်းမၢၼ်ႈ ၵမ်ႈၽွင်ႈၵေႃႈ ၼုင်ႈၽႃႈတူင်ႇၶီႇမၢၼ်ႈၸိူဝ်းၼၼ်ႉ။ မၼ်းတႄႉတႄႉ ၼႂ်းလိူတ်ႈၶဝ်တႄႉ ၶဝ်ဢမ်ႇၸႂ်ႈမၢၼ်ႈလူး။ ၵူၼ်းၶမ်ၵမ်ႈၼမ်ၼႆႉ ၶဝ်ဢမ်ႇၸႂ်ႈမၢၼ်ႈ။ ၵူၺ်းၼႃႇ ၶဝ်ယဵၼ်းၼႃႇ ၶဝ်ယဵၼ်း။ ပေႃးႁိုင်မႃး ႁိုင်မႃးၼႆၵေႃႈ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆႉ ၵႂႃႇၶိုၼ်ႈႁူင်းႁဵၼ်း ႁမ်ႉလၢတ်ႈၵႂၢမ်းမၢၼ်ႈ၊ ပေႃးမိူဝ်းႁိူၼ်း ႁမ်ႉပတ်ႉၵႂၢမ်းမၢၼ်ႈ တေႃႇပေႃႈမႄႈၶဝ်။ ပေႃးပေႃႈမႄႈၶဝ်တၢႆယဝ်ႉၼႆ လွၼ်ႉၼႆႉ ႁမ်ႉသြႃႇၶဝ် ၶူးၶဝ် လၢတ်ႈၵႂၢမ်းမၢၼ်ႈတေႃႇၶဝ် တီႈၶဝ်ၵေႃႈ ပတ်ႉၵႂၢမ်းမၢၼ်ႈတေႃႇၵၼ်ႁႂ်ႈၼႆ ႁိုင်မႃး ဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇႁၢႆ ၵႂၢမ်းလၢတ်ႈၸဝ်ႈၵဝ်ႇၵေႃႈ ႁၢႆႁႂ်ႈယဵၼ်းပဵၼ်မၢၼ်ႈ။ ၼႂ်းလိူတ်ႈၶဝ်တႄႉတႄႉၼႆႉ ၶဝ်ဢမ်ႇၸႂ်ႈမၢၼ်ႈၼမ်ၼႃႇ၊ ၶဝ်ပဵၼ်ၵူၼ်းတၢင်ႇၶိူဝ်း။ ၶဝ်ပဵၼ်ၵူၼ်းမိူၼ်ၸိူင်ႉဝႃႈ ၵၢၼ်လူႇမဵဝ်းၼႃႇ ပိဝ်ၵၢၼ်ယၢၼ်ႇတႅတ်ႈၼႃႇ ၵူၼ်းၸိူဝ်းၼႆႉႁၢႆၵႂႃႇ ႁႂ်ႈယဵၼ်းပဵၼ်မၢၼ်ႈၼႃႇ။ ၼၼ်ႉၼႃႇ ၸင်ႇဝႃႈႁဝ်းဝႃႈ ၽိင်ႈထုင်း ၽိင်ႈထုင်း ဢၼ်ဝႃႈၼၼ်ႉ ႁဝ်းလူဝ်ႇယိူင်ႈဢၼ်လီ။ ပေႃးႁဝ်းၵႂႃႇဢဝ်ဢၼ်လီပိူၼ်ႈမႃးၸႂ်ႉပဵၼ်ၶွင်ႁဝ်းၼႆ ႁဝ်းၵေႃႈတေလႆႈၶွင်လီ။ မိူဝ်ႈလဵဝ်ၼႆႉ ႁဝ်းဝႃႈ ဢင်းၵိတ်ႉၶဝ်ၶိုၼ်ႈယႂ်ႇ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈႁဵတ်းႁိုဝ် ႁဝ်းၵေႃႈၵႂႃႇယိူင်ႈပိူၼ်ႈမႃး မႃးႁဵတ်းပဵၼ်တႆးႁဝ်း ႁႂ်ႈတႆးႁဝ်းမေႃႁဵတ်းထူဝ်ႇ ႁႂ်ႈတႆးႁဝ်းမေႃႁဵတ်းၵႃး ႁႂ်ႈတႆးႁဝ်းမေႃႁဵတ်း ဢၼ်ပိူၼ်ႈႁဵတ်းၶွမ်ႇပိဝ်ႇတႃႇ ႁႂ်ႈတႆးႁဝ်းမေႃႁဵတ်းမိုဝ်းထိုဝ် ၾူၼ်း ၸိူဝ်းၼႆႉ ႁဝ်းၵေႃႈလူဝ်ႇယိူင်ႈပိူၼ်ႈ ႁႂ်ႈမႃးႁဵတ်းၶွင် မဵတ်ႉဢိၼ်ႇ တႆးႁဝ်းၼၼ်ႉၼႃႇၼေႃႈ။ ၵမ်းၼႆႉႁမ်ႉ မိူင်းၶႄႇၼႆႉ ႁႅင်းၶိုၼ်ႈယႂ်ႇ၊ မိူင်းၶႄႇၼႆႉ ပိူၼ်ႈမေႃႁဵတ်းၵူႈမဵဝ်း ၸၢၵ်ႈထႆၼႃး ၸၢၵ်ႈထႆသူၼ် ၵႃးဝႃႈ ၶိူင်ႈမိၼ်ၼႃႇ ႁဝ်းၵေႃႈ ၵႂႃႇယိူင်ႈၶဝ်မႃး။ ႁဝ်းမႃးယူႇမိူင်းတႆး ႁဝ်းႁဵတ်းမိူင်းတႆးႁဝ်း။ ပေႃးမိူင်းတႆးႁဝ်းပႆႇၵတ်းယဵၼ် ႁဝ်းၵေႃႈႁဵတ်းႁႂ်ႈမိူင်းတႆးႁဝ်းၵတ်းယဵၼ်။ ပေႃးႁဝ်း မိူၼ်ႁဝ်းၵေႃႇသၢင်ႈၼႃႇ မိူၼ်ႁဝ်းၵေႃႇသၢင်ႈ ပေႃးႁဝ်းသၢင်ႈၶိုၼ်ႈ သၢင်ႈၶိုၼ်ႈမႃး သၢင်ႈၵူၼ်းႁဝ်းႁႂ်ႈမီးၼမ်ႉၵတ်ႉ သၢင်ႈၵူၼ်းႁဝ်းႁႂ်ႈမီးပိင်ႇၺႃႇ သၢင်ႈၵူၼ်းႁဝ်းႁႂ်ႈမေႃယူႇမေႃသဝ်း ပုၼ်ႈတႃႇမၢၵ်ႈမီး ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇယူႇလွတ်ႈ ဢဝ်လွင်ႈလီ ဢဝ်လွင်ႈလၵ်းလႅမ်ႁႂ်ႈယူႇၵႂႃႇ မၼ်းတေၶိုၼ်ႈယႂ်ႇမႂ်ႇသုင်ၼႃႇ မၼ်းပဵၼ်လွင်ႈလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽိင်ႈဢၼ်လီဝႃႈၼၼ်ႉ ပေႃးႁဝ်းပႆႇမီး ႁဝ်းၵေႃႈၵႂႃႇယိူင်ႈပိူၼ်ႈမႃးၸႂ်ႉပဵၼ်ၶွင်ႁဝ်းၵေႃႈလႆႈ။ သင်ဝႃႈႁဝ်းမီးယဝ်ႉၼႆ ႁဝ်းၵေႃႈၽတ်ႉထၼႃးၶွင်ႁဝ်း ႁႂ်ႈၶႅမ်ႉလိူဝ်ၵဝ်ႇ ႁႂ်ႈလီလိူဝ်ၵဝ်ႇ ႁဵတ်းၼႆၵေႃႈလႆႈ ၼၼ်ႉၼႃႇၼေႃႈ။ ႁဝ်းဝႃႈ ၸင်ႇဝႃႈ ႁႂ်ႈမီးၽိင်ႈဢၼ်လီၼႃႇ။ မၼ်းၸင်ႇထၢမ်မႃးဝႃႈ ပေႃးတေထၢမ်မၢႆၾူၼ်း ၵူတ်းသျႄးဢွၼ်တၢင်း၊ ပေႃးတေထၢမ်ၵဵဝ်ႇၸတႃႇ ၵူတ်းသျႄးဢွၼ်တၢင်း၊ ဢၼ်ဝႃႈၼႆႉ မၼ်းပဵၼ်ၽိင်ႈဢၼ်လီၶႃႈ။ မၼ်းမိူၼ်ၸိူင်ႉဝႃႈ ၵူၼ်းႁဝ်းပေႃးႁူႉၵျေးၸူးၼႃႇ ပေႃးယူႇယူႇၵႂႃႇယွၼ်းၵိၼ်ၼမ်ႉပိူၼ်ႈ တိုၵ်ႉတိုၵ်ႉၶိုၼ်ႈႁိူၼ်းပိူၼ်ႈ သွၵ်ႈတိၼ်ၵေႃႈဢမ်ႇထွတ်ႇ၊ ၶႂ်ႈၵိၼ်ၼမ်ႉမႃးၵႂႃႇတၵ်းၵိၼ်ဢိမ်ႇ၊ ပေႃးၵိၼ်ဢိမ်ႇမႃးၵႂႃႇပႅတ်ႈႁႂ်ႈၼႆ မၼ်းၵေႃႈဢမ်ႇမီးၽိင်ႈလီၼၼ်ႉၼႃႇ။ ၼင်ႇႁိုဝ်တေပဵၼ်ၽိင်ႈလီၵေႃႈ လိူမ်ႈဢဝ်တီႈတူဝ်ႁဝ်းၶႃႈ ဢၼ်ႁဵတ်းၵေႃႉၵၼ်ၼႆႉၵႃႈ။ ပေႃးႁဝ်းၶႃႈတေထၢမ်ၽႂ်ၼႆၵေႃႈ ႁဝ်းၶႃႈ မႂ်ႇသုင်ၶႃႈ ယွၼ်းထၢမ်ၶႃႈၼႆႁေ ၸင်ႇၵွႆႈထၢမ် မၼ်းတေပဵၼ်ၽိင်ႈဢၼ်လီၼေႃႈ။ မိူၼ်ၸိူင်ႉႁဝ်းၶႃႈႁဵတ်းၵေႃႉၵၼ် လဵၵ်ႉလဵၵ်ႉၼွႆႉၼွႆႉ ဢိတ်းဢိတ်းဢွတ်းဢွတ်း တေထၢမ်မၢႆၾူၼ်းဝႃႈ ၸွင်ႇလီၼႆၵေႃႈ ႁဝ်းၶႃႈ မႂ်ႇသုင်ၶႃႈ ယဝ်ႉၵေႃႈ ၵူတ်းသျႄးႁေ ၸင်ႇၵွႆႈထၢမ်။ ပေႃးတေထၢမ်ၵဵဝ်ႇၸတႃႇၼႆၵေႃႈ မႂ်ႇသုင်ၶႃႈ ၵူတ်းသျႄးႁေ ၸင်ႇၵွႆႈထၢမ်။ မၼ်းပဵၼ်လွင်ႈဢၼ်လီလႃႈ လွင်ႈမေႃၼပ်ႉထိုဝ်ၵၼ်။ ၵူၼ်းႁဝ်းၶႃႈၼႆႉ ပေႃးႁဝ်းမေႃၼပ်ႉထိုဝ် မၼ်းတေၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းယူႇၸရိူဝ်ႈၸရႃႇ ယူႇမဝ်းၵိၼ်မၢင် ႁဝ်းတေထဝ်ႈလၢႆလၢႆ ၵႄႇလၢႆလၢႆ ပူၼ်ႉၵႂႃႇလၢႆလၢႆ တၢင်းၶိုၼ်ႈယႂ်ႇႁဝ်းတေဢမ်ႇမီးၼႃႇ။ ႁဝ်းလူဝ်ႇမေႃၽတ်ႉထၼႃးၼႃႇ လူဝ်ႇမေႃပူၵ်းပွင် လူဝ်ႇမေႃမူၼ်ႉမႄးၼႃႇ မူၼ်ႉမႄးပူၵ်းပွင်တူဝ်ၸဝ်ႈၵဝ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ ၼပ်ႉယမ်ၸဝ်ႈၵဝ်ႇ ယႃႇပေၵႂႃႇၼပ်ႉယမ်ပိူၼ်ႈ ၼပ်ႉယမ်ၸဝ်ႈၵဝ်ႇဢွၼ်တၢင်းၼႃႇ။ ပေႃးႁဝ်းမေႃၼပ်ႉယမ်ၸဝ်ႈၵဝ်ႇ တူၺ်းၶိုၼ်းၸဝ်ႈၵဝ်ႇ လုမ်းလႃးၸဝ်ႈၵဝ်ႇ ပေႃးႁဝ်းမေႃတူၺ်းတူဝ်ၸဝ်ႈၵဝ်ႇ မေႃလုမ်းလႃးတူဝ်ၸဝ်ႈၵဝ်ႇ မေႃပူၵ်းပွင်တူဝ်ၸဝ်ႈၵဝ်ႇယဝ်ႉ ႁဝ်းၸင်ႇၵွႆႈတူၺ်းပိူၼ်ႈ ပူၵ်းပွင်ပိူၼ်ႈ ယိူင်ႈပိူၼ်ႈ။ တၢင်းႁူႉၵေႃႈ ဢဝ်ပဵၼ်တၢင်းႁူႉၸဝ်ႈၵဝ်ႇၵွၼ်ႇ။ မိူဝ်ႈလႂ်လႆႈတၢင်းႁူႉၸဝ်ႈၵဝ်ႇၼၼ်ႉ လီယဝ်ႉ ပေႃးႁဝ်းၽိၸႃရၼႃး တူၺ်းဝႃႈတၢင်းႁူႉႁဝ်းၼႆႉထုၵ်ႇမႅၼ်ႈယဝ်ႉ ႁဝ်းမႃးၸႂ်ႉတိုဝ်း ႁဝ်းႁၼ်ၽွၼ်းလီယဝ်ႉၼႆ မိူဝ်ႈလႂ်ႁဝ်းလႆႈၸႂ်ႉတိုဝ်းပဵၼ်ၶွင်ႁဝ်းၶႅမ်ႉယဝ်ႉ ႁဝ်းၸင်ႇၵွႆႈသိုပ်ႇဢဝ်ပိုၼ်ၽႄႈပၼ်ပိူၼ်ႈ။ တၢင်းႁူႉၵေႃႈ ပေႃးႁဝ်းၸႂ်ႉတႄႉဢွၼ်တၢင်းလႄႈ ႁၼ်ၽွၼ်းလီ ၸိုဝ်ႈၸႂ်ႈၶႅမ်ႉလႅပ်ႈ ၸင်ႇၵွႆႈဢဝ်သိုပ်ႇပၼ်ပိူၼ်ႈ။ ဢမ်ႇဝႃႈလွင်ႈသင်ၼႃႇ ဢမ်ႇဝႃႈလွင်ႈလႂ် ပေႃးႁဝ်းႁူပ်ႉႁၼ်လႄႈ လႆႈယိၼ်း လႆႈႁၼ် လႆႈမေႃ ႁႂ်ႈဢဝ်မႃးၸႂ်ႉပဵၼ်ပုၼ်ႈသုၼ်ႇတူဝ်ၵွၼ်ႇ။ မိူဝ်ႈလႂ်ၸႂ်ႉပဵၼ်ပုၼ်ႈသုၼ်ႇတူဝ်လႄႈဝႃႈ ၸိုဝ်ႈၸႂ်ႈယဝ်ႉ လီယဝ်ႉ ၶႅမ်ႉယဝ်ႉၼႆ ၸင်ႇၵွႆႈဢဝ်သိုပ်ႇပိုၼ်ၽႄႈပၼ် ၵူၼ်းၸမ်ၸႂ်ႁဝ်း ပေႃႈမႄႈႁဝ်း ပီႈၼွင်ႉႁဝ်း တႆးၵေႃႉႁဝ်း ၵူၼ်းႁူႉၸၵ်းႁဝ်း ၸိူဝ်းၼၼ်ႉၵႂႃႇ။ ပေႃးႁဝ်းဢမ်ႇပႆႇလႆႈဢဝ်မႃးၸႂ်ႉတူၺ်း ႁဝ်းယိၼ်းပိူၼ်ႈလၢတ်ႈၵူၺ်း ႁဝ်းယိၼ်းပိူၼ်ႈႁဵတ်းၵူၺ်း ႁဝ်းႁၼ်ပိူၼ်ႈႁဵတ်းၵူၺ်း ႁဝ်းႁၼ်ပိူၼ်ႈ ဢၼ်ႁၼ်မႃးၼၼ်ႉ မၼ်းပႆႇၸႂ်ႈဢၼ်တႄႉမၼ်းလူး။ ပေႃးဝႃႈၸဝ်ႈၵဝ်ႇဢမ်ႇပႆႇလႆႈၸႂ်ႉတူၺ်းဢွၼ်တၢင်းၼႃႇ ပေႃးႁဝ်းၵႂႃႇႁၼ်ပိူၼ်ႈ ယႃႇပေယုမ်ႇပိူၼ်ႈ၊ ပေႃးႁဝ်းယိၼ်းပိူၼ်ႈလၢတ်ႈၵေႃႈ ယႃႇပေယုမ်ႇပိူၼ်ႈ၊ ပေႃးႁဝ်းၵႂႃႇႁူပ်ႉပိူၼ်ႈၵေႃႈ ယႃႇပေပၼ်ပိူၼ်ႈလႅၼ်ႁဝ်းလႆႈငၢႆႈငၢႆႈ။ မိူဝ်ႈလႂ်ႁဝ်းဢဝ် ဢၼ်ႁဝ်းထူပ်းႁၼ်လႄႈသင် ဢၼ်ႁဝ်းလႆႈယိၼ်းလႄႈသင် လႆႈႁူႉလႄႈသင် မိူဝ်ႈလႂ်ႁဝ်းလႆႈႁူပ်ႉႁၼ်ယဝ်ႉ ႁဝ်းဢဝ်မႃး ဢဝ်ၺၢၼ်ႇပိင်ႇၺႃႇႁဝ်း ထတ်းသၢင်ႁႂ်ႈၵမ်းၼိုင်ႈ။ ပေႃးထတ်းသၢင်ႁူႉႁၼ်ဝႃႈ ၸိုဝ်ႈၸႂ်ႈယဝ်ႉ ၶႅမ်ႉယဝ်ႉ လီယဝ်ႉ မိူဝ်ႈလႂ်ၸဝ်ႈၵဝ်ႇမႃးၸႂ်ႉတူၺ်း ႁၼ်ၽွၼ်းလီယဝ်ႉ ၸင်ႇၵွႆႈသိုပ်ႇဢဝ်ပိုၼ်ၽႄႈပၼ်ပိူၼ်ႈ ၸိူင်ႉၼၼ်ႁႃႉၵႃႈ။ ပိူၼ်ႈလၢတ်ႈသင်ၵေႃႈ ယႃႇပေယုမ်ႇ၊ ႁၼ်ပိူၼ်ႈႁဵတ်းသင်ၵေႃႈ ယႃႇပေၼႅတ်ႈယုမ်ႇ ယႃႇပေၵိုင်ႉၵၢင်ႉယုမ်ႇၼႃႇ။ တွင်ႈၸႂ်ႉ လူဝ်ႇလႆႈၸႂ်ႉၺၢၼ်ႇ လူဝ်ႇလႆႈၸႂ်ႉသတိၺၢၼ်ႇပိင်ႇၺႃႇတူဝ်ၵဝ်ႇ ထတ်းသၢင်တူၺ်းႁႂ်ႈၵွၼ်ႇၼႃႇ။ ပေႃးၸဝ်ႈၵဝ်ႇ ဢဝ်ၺၢၼ်ႇၸဝ်ႈၵဝ်ႇ ထတ်းသၢင်တူၺ်းဝႃႈ ၸိုဝ်ႈယဝ်ႉ ၸႂ်ႈယဝ်ႉ ၸိုဝ်ႈတႄႉယဝ်ႉ ၸႂ်ႈတႄႉယဝ်ႉၼႆ ၵေႃႈၸၢမ်းတူၺ်းၵွၼ်ႇၼႃႇ၊ ၸၢမ်းတူၺ်းပဵၼ် ႁႂ်ႈၸဝ်ႈၵဝ်ႇၶိုၼ်းၸၢမ်းၶိုၼ်းတူဝ်ၸဝ်ႈၵဝ်ႇၵွၼ်ႇ။ မိူဝ်ႈလႂ်ၸဝ်ႈၵဝ်ႇၶိုၼ်းၸၢမ်းၶိုၼ်းတူဝ်ၸဝ်ႈၵဝ်ႇ မီးလွင်ႈတူဝ်ထူပ်း လႄႈ ၶၢဝ်းယၢမ်းၵေႃႈႁိုင်ဢႃႉ ၸိုဝ်ႈၸႂ်ႈဢႃႉ လီတႄႉယူႇၼႆ ၸင်ႇၵွႆႈဢဝ်ပိုၼ်ၽႄႈပၼ်ၵူၼ်းႁိမ်းႁွမ်းႁဝ်း။ ပေႃးႁဝ်းလႆႈၵႂႃႇယိၼ်းမႃးလၢႆလၢႆၵေႃႈ ယႃႇပေယုမ်ႇ၊ လႆႈၵႂႃႇႁၼ်မႃးၵေႃႈ ယႃႇပေယုမ်ႇ၊ ယိၼ်းပိူၼ်ႈလၢတ်ႈၵေႃႈ ယႃႇပေယုမ်ႇ။ ၽြႃးပဵၼ်ၸဝ်ႈႁဝ်းသွၼ်ဝႆႉၸိူင်ႉၼၼ်။ သမ်ႉပေဝႃႈ ၵႂႃႇႁူပ်ႉၽြႃးပဵၼ်ၸဝ်ႈၸွမ်းတၢင်းၵေႃႈယဝ်ႉ ယႃႇပေၵိုင်ႉၵၢင်ႉယုမ်ႇၼႃႇ၊ ယႃႇပေၵိုင်ႉၵၢင်ႉယုမ်ႇ။ လူဝ်ႇလႆႈၸႂ်ႉၺၢၼ်ႇတူၺ်းၵွၼ်ႇ၊ ၸႂ်ႉသတိတူၺ်းၵွၼ်ႇ။ ၵႂႃႇႁူပ်ႉသြႃႇႁဝ်းၵေႃႈယဝ်ႉ တၢင်းဢၼ်ႁဝ်းထၢင်ႇဝႆႉႁေ တၢင်းဢၼ်ပိူၼ်ႈႁဵတ်းႁေ ၶူပ်းမႅၼ်ႈၵၼ်ၵေႃႈယဝ်ႉ ယႃႇပေၵိုင်ႉၵၢင်ႉယုမ်ႇၼႃႇ။ ၼႃႇ ၶႃႈႁဝ်းတူၵ်းယွၼ်းႁႂ်ႈသူၸဝ်ႈသျႄးဢွၼ်တၢင်းၼႃႇ၊ ပေႃးသျႄးၸင်ႇၵွႆႈထၢမ်ၼႃႇ။ ၵမ်းၼႆႉ ၶႃႈတေတူၺ်းဢဝ်တင်ႈတႄႇၵေႃႉထီႉၼိုင်ႈမႃးၵွၼ်ႇ။ မႂ်ႇသုင်ၶႃႈ ဝၼ်းၼႆႉဝၼ်းၽြႃးၶႃႈ သႃႇထု သႃႇထု။ ဢေႃႈ မိူဝ်ႈၼႆႉဝၼ်းၽြႃး ဝၼ်းသိၼ်ၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ။ ဢၼ်ၼႆႉၵေႃႈ ထၢမ်မၢႆၽူင်း တႄႇဝႃႈ ဢမ်ႇပႆႇသျႄးၶႃႈၼေႃႈ။ မႂ်ႇသုင်ၶႃႈ ၵေႃႉၼႆႉသျႄးယဝ်ႉၶႃႈ လုင်းသြႃႇ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၵေႃႉၼႆႉထၢမ်မၢႆၽူင်း တႄႇဝႃႈ ဢမ်ႇသျႄးၶႃႈၼေႃႈ။ ၵေႃႉၼႆႉထၢမ်ပေႇတၢင်ႇ တႄႇဝႃႈ ဢမ်ႇသျႄးၶႃႈ။ ဢၼ်ၼႆႉထၢမ်မၢႆၽူင်း ဢမ်ႇပႆႇသျႄးၶႃႈ ယိၼ်းၸူမ်းၶႃႈၼေႃႈ။ တီႈထၢမ်ၶဝ်ႈမႃးၵေႃႈ ၸူမ်းဢႃႉ ၶွပ်ႈၶုၼ်းၶႃႈ။ ၵမ်းၼႆႉၵေႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈၼႃႇ။ ပေႃးတေႁဵတ်းၵေႃႉၵၼ်ၵေႃႈ ႁႂ်ႈလႆႈၽွၼ်းလီ ႁႂ်ႈမီးၽွၼ်းလီၼႃႇ။ ၵူတ်းသျႄးဢွၼ်တၢင်းၶႃႈၼႃႇ။ ပေႃးဢမ်ႇၽိုၵ်းၼႆ မၼ်းမေႃႁႂ်ႈမဵဝ်းၼႃႇ၊ ပေႃးဢမ်ႇၽိုၵ်းၼႆ မၼ်းမေႃ။ မိူဝ်ႈႁဝ်းၵိူတ်ႇမႃးၼၼ်ႉ ၵႂၢမ်းၵေႃႈ ႁဝ်းဢမ်ႇမေႃလၢတ်ႈ၊ ပေႃႈမႄႈႁဝ်းသွၼ်လၢတ်ႈၵူၺ်း။ ပႆၵေႃႈ ႁဝ်းဢမ်ႇမေႃပႆ၊ မိူဝ်ႈၵိူတ်ႇမႃး ပေႃႈမႄႈႁဝ်းသွၼ်ၽိုၵ်းပႆၵူၺ်း။ ၸိင်ႇ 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 ၼႆ မိူဝ်ႈႁဝ်းၵေႃႉလဵၵ်ႉၼၼ်ႉ ပေႃႈမႄႈႁဝ်းယိပ်းတိၼ်ႁဝ်းႁေ ဢဝ်ႁဝ်းတင်ႈၼၼ်ႉ ၸိင်ႇ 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 ၼႃႇ။ ၽိုၵ်းၸုၵ်း ၽိုၵ်းၸုၵ်း ၽိုၵ်းပႆ ၽိုၵ်းလၢတ်ႈၼႃႇ ပေႃႈမႄႈႁဝ်းၶဝ်သွၼ်ၵူၺ်း။ မိူဝ်ႈလဵဝ်ၼႆႉၵေႃႈ သူၸဝ်ႈပဵၼ်ၵေႃႉယႂ်ႇယဝ်ႉ ၵူၼ်းလူင်ယဝ်ႉ ပိၵ်ႇၶႅင်ယဝ်ႉ။ သူၸဝ်ႈၸႂ်ႉၽူင်းၼႃႇ သူၸဝ်ႈၸႂ်ႉၽူင်း ၵေႃႈသူၸဝ်ႈလူဝ်ႇၽိုၵ်းသျႄး ပေႃးဢမ်ႇၽိုၵ်းႁႂ်ႈမေႃၼႃႇ မၼ်းမီးၽႂ်လုၵ်ႉမိူင်းမေႃမႃးသေၵေႃႉ ဢၼ်ပိူၼ်ႈဝႃႈၼၼ်ႉၼႃႇ။ ႁဝ်းလူဝ်ႇလႆႈၽိုၵ်းဢဝ်ၵူၺ်း။ မၼ်းယူႇတီႈႁဝ်းၽိုၵ်းၵူၺ်း။ ပေႃးႁဝ်းၽိုၵ်းသင်ၵေႃႈ ႁဝ်းတေၵတ်ႉလွင်ႈၼၼ်ႉၼႃႇ။ ပေႃးႁဝ်းၽိုၵ်းသင် ႁဝ်းတေလႅတ်းလွင်ႈၼၼ်ႉၼႃႇ။ ႁဝ်းၶႂ်ႈမေႃၸိူင်ႉႁိုဝ် ႁဝ်းၵေႃႈၽိုၵ်းဢဝ်ၼၼ်ႉၼႃႇ။ ႁဝ်းၶႂ်ႈမေႃလၢတ်ႈၵႂၢမ်း ႁဝ်းၵေႃႈၽိုၵ်းၵူႈဝၼ်းၵူႈဝၼ်း၊ ပေႃးႁိုင်မႃးၵေႃႈ တေလၢတ်ႈၶႅမ်ႉမႃးၵူၺ်း။ ႁဝ်းၶႂ်ႈမေႃၵႃႈလၢႆး ႁဝ်းၵေႃႈၽိုၵ်းၵႃႈတိၵ်းတိၵ်း။ မိူဝ်ႈႁဝ်းဢမ်ႇၶႂ်ႈပၼ်ပိူၼ်ႈႁၼ် ႁဝ်းၵေႃႈၵႃႈၼႂ်းႁိူၼ်းႁဝ်း။ ပေႃးႁဝ်းမေႃၵႃႈၶႅမ်ႉၶႅမ်ႉ ႁဝ်းၵႃႈၼႄပိူၼ်ႈၼႂ်းပွႆးၵေႃႈလႆႈၼႃႇ။ ႁဝ်းၶႂ်ႈမေႃလၢႆး ႁဝ်းၵေႃႈလူဝ်ႇၽိုၵ်း၊ ႁဝ်းၶႂ်ႈမေႃလိၵ်ႈ ႁဝ်းၵေႃႈလူဝ်ႇၽိုၵ်း၊ ႁဝ်းၶႂ်ႈမေႃလၢတ်ႈ ႁဝ်းၵေႃႈလူဝ်ႇၽိုၵ်း။ ပေႃးႁဝ်းၽိုၵ်းၼႆ မၼ်းတေၶႅမ်ႉတိၵ်းတိၵ်းဢႃႈ။ မိူၼ်ဝႃႈ မၢၵ်ႇႁိၼ်တင်းၽႃႉၼႆႉၼႃႇ၊ မၢၵ်ႇႁိၼ်တင်းၽႃႉၼႆႉ ပေႃးၼိုင်ႈလပ်ႉၼိုင်ႈၽၢႆ ၼိုင်ႈလပ်ႉၼိုင်ႈၽၢႆ။ ပေႃးႁဝ်းမီးၽႃႉ တင်းမၢၵ်ႇႁိၼ်ဝၢင်းဝႆႉၸွမ်းၵၼ် မၼ်းမိူၼ်ႁဝ်းမီးၶဝ်ႈၼဵဝ်ၼိုင်ႈ တမ်းဢူႇတၢင်းၼႃႈႁဝ်းၵူၺ်း။ ၶဝ်ႈၼဵဝ်ၼိုင်ႈ ႁွမ်ႁွမ်ၼၼ်ႉ ပေႃးႁဝ်းဢမ်ႇၵိၼ် ပေႃးႁဝ်းဢမ်ႇၵဵဝ်ႈ ပေႃးႁဝ်းဢဝ်တမ်းဝႆႉလၢႆလၢႆ မၼ်းၵေႃႈဢမ်ႇပဵၼ်ႁႅင်းႁဝ်းၶႃႈၼႃႇ၊ ဢမ်ႇပဵၼ်ႁႅင်းႁဝ်း။ ၵွပ်ႈဝႃႈ ၼႂ်းတူဝ်ၶိင်းႁဝ်းၼႆႉ လူဝ်ႇႁႅင်း ႁႅင်းဢႃႇႁႃႇရ ၼႂ်းတွင်ႉၵေႃႈလူဝ်ႇမီးလိူတ်ႈမီးယၢင် ဢႃႇႁႃႇရ ၼႂ်းဢွၵ်းဢေႃၵေႃႈလူဝ်ႇမီးၺၢၼ်ႇပိင်ႇၺႃႇ လူဝ်ႇလႆႈမီးသတိပိင်ႇၺႃႇ လူဝ်ႇမီးၺၢၼ်ႇပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းဢမ်ႇၵိၼ် ႁဝ်းႁိုဝ်လႆႈမီးႁႅင်းမႃးလႃႇ။ ႁဝ်းၶႂ်ႈႁၼ်မၢၵ်ႇမူင်ႈ မၢၵ်ႇမူင်ႈသုၵ်းမႃးတမ်းတၢင်းၼႃႈႁဝ်း ပေႃးႁဝ်းဢမ်ႇၵိၼ် မၼ်းႁိုဝ်ပဵၼ်ႁႅင်းႁဝ်း။ ႁဝ်းၶႂ်ႈၵိၼ်ၼိူဝ်ႉၵႆႇ ႁဝ်းဢဝ်ၵႆႇမႃးၼိုင်ႈႁေ ႁဝ်းၵေႃႈတမ်းဢွၵ်ႇတၢင်းၼႃႈႁဝ်း ပေႃးႁဝ်းဢမ်ႇၵိၼ် မၼ်းႁိုဝ်ပဵၼ်ႁႅင်းႁဝ်းလႃႇ။ ႁဝ်းၶႂ်ႈၵိၼ်ပႃ ႁဝ်းဢဝ်ပႃမႃးၼိုင်ႈသုၵ်းသုၵ်းႁေ တမ်းတၢင်းၼႃႈႁဝ်း ႁဝ်းႁိုဝ်လႆႈပဵၼ်ႁႅင်းလႃႇ ပေႃးႁဝ်းဢမ်ႇၵိၼ်။ ႁဝ်းလူဝ်ႇၵိၼ်။ ပေႃးပိူၼ်ႈဢဝ်ပႃၼိုင်ႈမႃးတမ်းၼႃႈႁိူၼ်း ၼႃႈႁဝ်း ၶဝ်ႈၼဵဝ်ၼိုင်ႈႁေ ပႃၼိုင်ႈႁေ ၵႆႇၼိုင်ႈႁေ ႁဝ်းၵေႃႈလူဝ်ႇလၢင်ႉမိုဝ်းၶႅမ်ႉၶႅမ်ႉႁေၵေႃႈၵိၼ်။ ၵိၼ်ယဝ်ႉၵေႃႈ ၵဵဝ်ႉဢွၼ်ႇဢွၼ်ႇ ပေႃးၵဵဝ်ႉဢွၼ်ႇယဝ်ႉ ၸင်ႇၵွႆႈဢိုၼ်ႁေၼႆ ၸင်ႇၵွႆႈပဵၼ်ႁႅင်းႁဝ်းၼႃႇ။ ပေႃးႁဝ်းၶႂ်ႈမီးႁႅင်း ႁဝ်းလူဝ်ႇလိူၵ်ႈၵိၼ်ဢၼ်ဢီႈယႃ ႁဝ်းလူဝ်ႇလိူၵ်ႈၵိၼ်ဢၼ်လီလီၼႆဝႃႈၼႃႇ။ ၵူၼ်းဢၼ်မေႃၵိၼ်တၢင်းၵိၼ်ၼႆႉ မီးပၢႆးယူႇလီၶႅမ်ႉၼႃႇ။ ပေႃးၽႂ်မေႃလိူၵ်ႈၵိၼ်တၢင်းၵိၼ်ၼႆႉ မီးပၢႆးယူႇလီၶႅမ်ႉ။ ၼိူဝ်ႉၼင်ၵေႃႈႁၢင်ႈလီ တူဝ်ၶိင်းၵေႃႈၵႅၼ်ႇၶႅင်မီးႁႅင်းၼႃႇ။ ၵွပ်ႈပိူဝ်ႈႁဝ်းမေႃလိူၵ်ႈၵိၼ်တၢင်းၵိၼ်။ ပေႃးၵိၼ်မဵဝ်းလႂ်လႄႈ မီးဢၵျူဝ်းၼႆၵေႃႈ ႁဝ်းၵေႃႈၵိၼ်ဢၼ်ၼၼ်ႉၼႃႇ။ ၵူၺ်းၵႃႈ ႁဝ်းယႃႇပေၵိၼ်မဵဝ်းလဵဝ်ၵေႃႈ ပေႃးပိူၼ်ႈဝႃႈမဵဝ်းၼႆႉလီဢိူဝ်ႈၼႆ ပေႃးႁဝ်းၵိၼ်မဵဝ်းလဵဝ်ၵေႃႈ မၼ်းၵေႃႈထၢတ်ႈမၼ်းမီးဢၼ်လဵဝ်ၵူၺ်းၼႃႇ၊ ထၢတ်ႈမၼ်းမီးဢၼ်လဵဝ်ၵူၺ်း။ ပေႃးၵိၼ်လၢႆလၢႆမဵဝ်းဢႃႉ ပိူၼ်ႈဝႃႈႁႂ်ႈၵိၼ်ဝၼ်းၼိုင်ႈၼႆႉႁႃႈမဵဝ်းဢႃႉၼႃႇ၊ ထၢတ်ႈမၼ်းတေလႆႈမီးႁႃႈမဵဝ်း။ ၽၵ်းၼႆႉၵေႃႈ လူဝ်ႇၵိၼ်ဝၼ်းၼိုင်ႈၼႆႉႁႃႈမဵဝ်း ဝႃႈၼၼ်ၼႃႇ။ ပေႃးတႆးႁဝ်းတႄႉ ၵိၼ်ထူဝ်ႇၼဝ်ႈၼၼ်ႉၼႃႇ၊ ပေႃးၵိၼ်ထူဝ်ႇၼဝ်ႈၼႆႉ ဝီႇတႃႇမိၼ်ႇၼမ်ႁႂ်ႈပိူၼ်ႈၼႃႇ။ ပေႃးဝႃႈမိူင်းပိူၼ်ႈဢၼ်ပိူၼ်ႈမီးထူဝ်ႇၼဝ်ႈၼႆႉ ပိူၼ်ႈၵိၼ်သင်ၼႆ ပိူၼ်ႈၵိၼ်ပႃဝႃႈ၊ ပႃၼႆႉ ဝီႇတႃႇမိၼ်ႇၼမ်ႁႂ်ႈပိူၼ်ႈၼႃႇ။ ပေႃးဝႃႈမိူင်းပိူၼ်ႈၼႆႉ ပိူၼ်ႈမီးထူဝ်ႇၼဝ်ႈၼႃႇ။ မိူင်းတႆးႁဝ်းၼႆႉ ၵူႈသူႇလီဢိူဝ်ႈ၊ ထူဝ်ႇၼဝ်ႈႁဝ်းၼၼ်ႉ ၽုၵ်ႇႁင်းၵူၺ်း ႁဵတ်းႁင်းၵူၺ်း ႁႂ်ႈလႆႈၵိၼ်။ ထူဝ်ႇၼဝ်ႈၼႆႉ ဝီႇတႃႇမိၼ်ႇမၼ်းၼမ်ၼႃႇ။ ၵူၼ်းဢၼ်ၵိၼ်ထူဝ်ႇၼဝ်ႈၼမ်ၼႆႉ ၼိူဝ်ႉၼင်ႁၢင်ႈလီ ၵႅမ်ႈၶဝ်တေၶွင်ႇ သီသူပ်းၶဝ်တေလႅင် ၼိူဝ်ႉလိူတ်ႈႁၢင်ႈလီၼႃႇ။ တႆးၼႆႉႁၢင်ႈလီၼႃႇ ပိူၼ်ႈဝႃႈၼၼ်ၼႃႇ။ တႆးၼႆႉႁၢင်ႈလီလိူဝ်ပိူၼ်ႈၼႃႇ။ ႁႅင်းလႄႈႁၢင်ႈလီၼႆၼႆႉ ပေႃးပဵၼ်သၢဝ်တႆးၼႆႉ ၵႅမ်ႈပေႃးၶွင်ႇသွင်ႁွင်ႇၼႃႇ။ ၵႅမ်ႈပေႃးၶွင်ႇ မိူၼ်ၸိူင်ႉမၢၵ်ႇၵႅမ်ႈၶွင်ႇ ဢၼ်တႆးႁဝ်းဝႃႈၼၼ်ၼႃႇ၊ မိူၼ်ၸိူင်ႉမၢၵ်ႇမူၼ်ႇသုၵ်းၼၼ်ႉၼႃႇ။ သၢဝ်တႆးၼႆႉႁၢင်ႈလီၼႃႇ ၵႅမ်ႈပေႃးၶွင်ႇသွင်ႁွင်ႇဢႃႉ။ ပေႃးႁဝ်းၵႂႃႇႁၼ်သၢဝ်တၢင်ႇၶိူဝ်းၼႆႉ သမ်ႉပေႃးဝႃႈပဵၼ်သၢဝ်ၵေႃႈယဝ်ႉ ၶဝ်ၽိူၵ်ႇၽိူၵ်ႇႁႂ်ႈၵူၺ်းၼႃႇ၊ ၽိူၵ်ႇၽိူၵ်ႇႁႂ်ႈ ၶဝ်ဢမ်ႇၶွင်ႇၸိူင်ႉတႆး။ တႆးၼႆႉႁၢင်ႈလီ သူပ်းၵေႃႈလႅင် ၵႅမ်ႈၵေႃႈၶွင်ႇၼႃႇ၊ သူပ်းၵေႃႈဢမ်ႇလႆႈယွမ်း ၵႅမ်ႈၵေႃႈဢမ်ႇလႆႈယွမ်း မၼ်းတိုၼ်းၶွင်ႇ။ တႆးၼႆႉႁၢင်ႈလီ။ ယွၼ်ႉသင်ႁၢင်ႈလီၼႆ တႄႇမိူဝ်ႈႁဝ်းပႆႇၵိူတ်ႇဢႃႉ မႄႈႁဝ်းၼႆႉၵိၼ်ထူဝ်ႇၼဝ်ႈ၊ မႄႈႁဝ်းၵိၼ်ထူဝ်ႇၼဝ်ႈၵပ်းၶဝ်ႈ ႁဝ်းသမ်ႉၵိၼ်ၼူမ်းမႄႈႁဝ်းၼႃႇ။ ဝီႇတႃႇမိၼ်ႇၼႆႉ မၼ်းယူႇဝႆႉၼႂ်းလိူတ်ႈႁဝ်းဢႃႉၼႃႇ၊ ဝီႇတႃႇမိၼ်ႇထူဝ်ႇၼဝ်ႈၼႆႉ။ ၵမ်းၼႆႉ ႁဝ်းၵိူတ်ႇမႃးယဝ်ႉၼႃႇ ပေႃးႁဝ်းၵေႃႉလဵၵ်ႉၼႆႉ မႄႈၶႃႈတွင်ႉမႆႈၶဝ်ႈ ပေႃႈၶႃႈတွင်ႉမႆႈၶဝ်ႈၼႆ မႄႈႁဝ်းၶဝ်ၼႆႉ ၸီႇထူဝ်ႇၼဝ်ႈ ပၼ်ႁဝ်းၶႅပ်း၊ ႁဝ်းၵေႃႈတင်းထူဝ်ႇၼဝ်ႈၶႅပ်း မႄႈတင်းၶဝ်ႈဝၢၼ်ႁႂ်ႈၵိၼ် ဢိမ်ႇဢႃႉ။ ပေႃးဢိမ်ႇဢႃႉၵေႃႈ ၵႂႃႇလဵၼ်ႈဢႃႉ ၵႂႃႇလဵၼ်ႈဢႃႉ မိူဝ်ႈႁဝ်းပဵၼ်လုၵ်ႈဢွၼ်ႇ။ ၽၵ်းဢၼ်ႁဝ်းၵိၼ်ၼမ်လိူဝ်ပိူၼ်ႈၼႆႉ ပဵၼ်ထူဝ်ႇၼဝ်ႈၼႃႇ။ ထူဝ်ႇၼဝ်ႈၼိုင်ႈၶႅပ်း ဝူင်းၶႅပ်းလဵၵ်ႉ ဝူင်းၶႅပ်းယႂ်ႇၵေႃႈ ႁဝ်းလႆႈၽၢၵ်ႇမၼ်းၵူၺ်းၼႃႇ။ ၵိၼ်ထူဝ်ႇၼဝ်ႈၵပ်းၶဝ်ႈ ဝီႇတႃႇမိၼ်ႇမၼ်းၼမ် ၼၼ်ႉၼႃႇ။ ၼႂ်းဢၼ်ပိူၼ်ႈမႃးထတ်းသၢင်ဢႃႉ ပိူၼ်ႈႁွင်ႉသုၼ်ဝိၸႆး ဢၼ်ဝႃႈၼၼ်ႉၼႃႇ ပိူၼ်ႈဝႃႈ ၼႂ်းထူဝ်ႇၼဝ်ႈၼႆႉ ဢွၵ်းဢေႃလီဝႃႈ ၵူၼ်းၵိၼ်။ ဢၼ်ၵူၼ်းၵိၼ်ႁႂ်ႈလႆႈဢွၵ်းဢေႃလီၼႆႉ မီးယူႇ ထူဝ်ႇၼဝ်ႈ ပႃ မၢၵ်ႇၵဵင်ၼႃႇ ဢၼ်ၼႆႉဢွၵ်းဢေႃလီၼႃႇ။ ပေႃးၵူၼ်းၵေႃႉလႂ်လၢတ်ႈဝႃႈ ၶႃႈၼႆႉၺၢၼ်ႇထိုင်ၼႃႇၼႄႇ သွၼ်လိၵ်ႈၵေႃႈဢမ်ႇတွင်း သွၼ်လိၵ်ႈၵေႃႈၼၢၼ်းမေႃ လူဝ်ႇၵျၢၵ်ႈလိၵ်ႈၵေႃႈၼၢၼ်းလႆႈၼႃႇၼႆ။ ပေႃးၵေႃႉလႂ်ၺၢၼ်ႇထိုင်ၼႃႇ ဢမ်ႇလူဝ်ႇၵိၼ်ဢီႈသင်လေႃႇ ႁႂ်ႈၵိၼ်ပၼ် ထူဝ်ႇၼဝ်ႈၼမ်ၼမ် ၵိၼ်မၢၵ်ႇၵဵင်ၼမ်ၼမ် ၵိၼ်ပႃၼမ်ၼမ်။ ပေႃးသူၵိၼ်ႁႂ်ႈၶၢဝ်းတၢင်း 6 လိူၼ် ပေႃးၼႆတႄႉ ႁႄႈလူဝ်ႇဢိူၺ်း ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီၼႃႇ။ လုင်းသြႃႇၼႆႉ ၺၢၼ်ႇလီ ပိင်ႇၺႃႇလီၼႃႇ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉၼႃႇ ပေႃးႁဝ်းမႃးလႄႇႁိူၼ်းၼႆႉ မႄႈႁဝ်းၼႆႉ တမ်ထူဝ်ႇၼဝ်ႈၽွင် ထူဝ်ႇၼဝ်ႈၶူဝ်ႈသၢႆး ထူဝ်ႇၼဝ်ႈၼႆႉ ႁမ်ႉဢဝ်ၵိမ်းႁႆးၼႆႉ ၵႅတ်း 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 သႄႉ သႄႉ ႁႂ်ႈမၼ်းၶိုၼ်းၶူဝ်ႈသုၵ်းသုၵ်းႁေ သႂ်ႇမၢၵ်ႇၽိတ်ႉႁေ သႂ်ႇၽၵ်းမီႇႁွႆႈ သႂ်ႇၵိူဝ် ပၼ်ႁဝ်းမိူဝ်းပဵၼ်ဢွမ် ပဵၼ်ဢွမ်ဢႃႉ။ ႁဝ်းလႆႈၵိၼ်ထူဝ်ႇၼဝ်ႈၼမ်ၼႆပိူၼ်ႈဢႃႉ။ ႁဝ်းပဵၼ်ၸဝ်ႈသၢင်ႇ ႁဝ်းမႃးၸႂ်ႉႁိူၼ်းၼႃႇ မႄႈႁဝ်းၼႆႉ ႁဵတ်းထူဝ်ႇၼဝ်ႈၽွင် ထူဝ်ႇၼဝ်ႈၼမ်ႉၽိတ်ႉ ထူဝ်ႇၼဝ်ႈၶူဝ်ႈလေႃးထူဝ်ႇလိၼ် ထူဝ်ႇၼဝ်ႈၼႆႉ ဢၼ်ပဵၼ်ၶႅပ်းၼႆႉ ဢဝ်ၵိမ်းႁႆး ၵႅတ်း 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 ႁဵတ်းသႄႉသႄႉႁေ ၶူဝ်ႈသုၵ်းသုၵ်းႁေ ႁႂ်ႈမၼ်းၶိုၼ်းသႂ်ႇ ဢၼ်ၵိရိယႃႇႁေ တင်းထူဝ်ႇလိၼ်ၶူဝ်ႈႁေ မၢင်ပွၵ်ႈၵေႃႈ ပႃးဢိင်ႇမဵတ်ႉႁေ သႂ်ႇမိူဝ်းပဵၼ်ဢွမ်ပဵၼ်ဢွမ် ႁဝ်းဢဝ်မိူဝ်းၵိၼ်တီႈၵျွင်းႁဝ်း။ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ႁဝ်းၺၢၼ်ႇလီၼႃႇ။ မိူဝ်ႈႁဝ်းၵျၢၵ်ႈလိၵ်ႈၼႆႉ ထၢမ်တူၺ်းလႃႈ ဢၼ်ႁဝ်းပဵၼ်ၸဝ်ႈသၢင်ႇၸုပ်ႈလဵဝ်ၵၼ်ၼႆႉ ပိူၼ်ႈၼႆႉၵျၢၵ်ႈပဵၼ်ၸူဝ်ႈမူင်း တၢင်ႇၵႆလႆႈဢႃႉၼႃႇ။ လုင်းသြႃႇၼႆႉ တူၺ်းသွင်သၢမ်ပႅၼ်ႇ ပေႃးၼႃႈယၢဝ်းၵေႃႈ တူၺ်းႁေ ႁႃႈႁူၵ်းၸဵတ်းပႅၼ်ႇ တွင်းဢဝ် ႁဝ်းလႆႈၵႂႃႇၶိုၼ်ႈ မိူဝ်ႈပဵၼ်ၸဝ်ႈသၢင်ႇ 1 ဝၼ်းၼႆႉၶိုၼ်ႈၼိုင်ႈၼႃႈ 1 ဝၼ်းၼႆႉၶိုၼ်ႈၼိုင်ႈၼႃႈ။ မၢင်ၵေႃႉၼႆႉ ၺၢၼ်ႇထိုင်ၼႃႇ ၵျၢၵ်ႈ တင်းသဵင်မၼ်းႁေ တင်းပပ်ႉမၼ်းႁေ သမ်ႉပေႃးငူပ်ႉၼႃႈဝႆႉတႃႇသေႇ ၵျၢၵ်ႈ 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 ၸင်ႇၵွႆႈလႆႈၼႃႇ။ မၢင်ၵေႃႉၼႆႉ ၵူၺ်းၵႃႈ မၢင်ၵေႃႉ ဢၼ်ၺၢၼ်ႇလီႁဝ်း ၺၢၼ်ႇလီလိူဝ်ႁဝ်းၵေႃႈ သမ်ႉႁၼ် မၢင်ၵေႃႉၼႆႉ ၺၢၼ်ႇလီၼႃႇ တေႃႈတေတူၺ်းၵူၺ်း တူၺ်းလုပ်ႈလိပ်ႈလုပ်ႈလပ်ႈ ႁၼ် ပိူၼ်ႈဝႃႈ ဢၢၼ်ႇၽၢၼ်ႇတႃ ယဝ်ႉၵေႃႈတွင်းဢႃႈၼႃႇ။ မၢင်ၵေႃႉၼႆႉႁၼ်ၼႃႇ ဢမ်ႇတၵ်ႉသဵင်ၶႃႈ ၼင်ႈ ဢမ်ႇတၵ်ႉသဵင် ဢမ်ႇလၢတ်ႈတေႃႇၽႂ် ဢုပ်ႇဢုပ်ႇၽႂ် ၵႂႃႇယူႇၵႆပိူၼ်ႈၼႆ ၵူၼ်းၸိူဝ်းၼႆႉ ၼင်ႈၵေႃႈဢမ်ႇၼင်ႈၸမ်ပိူၼ်ႈ ဢၢၼ်ႇၽၢၼ်ႇတႃ ယဝ်ႉၵေႃႈတွင်းၶႃႈၼႃႇ။ ပေႃးတႃၶဝ်ႁၼ်ၼႆ ၶဝ်တွင်းၵမ်းလဵဝ် ၼၼ်ႉၼႃႇ ၸဝ်ႈသၢင်ႇၸိူဝ်းၼၼ်ႉၵေႃႈ ႁမ်ႉၵျႃႉလိူဝ်ႁဝ်းမီးထႅင်ႈ။ ပေႃးၵႂႃႇဝႃႈလိၵ်ႈၼႆ ဝႃႈလႆႈတင်းၼႃႈတင်းၼႃႈၼႃႇ။ ၼိုင်ႈဝၼ်းၼိုင်ႈၼႃႈ ၼိုင်ႈဝၼ်းၼိုင်ႈၼႃႈၼႃႇ ၵျၢၵ်ႈၸတႃႇသင်ႇၶျူဝ်ႇဝႃႈ ၵျၢၵ်ႈဝိၼႄးဝႃႈ ၵျၢၵ်ႈပႃႇတိမွၵ်ႈဝႃႈ ၵျၢၵ်ႈပရိၵီႇၼႃႇ ပေႃးမိူဝ်ႈၸၼ်ႉၵေႃႈလဵၵ်ႉဢႃႈ ၵျၢၵ်ႈပရိၵီႇ ဝၼ်းၼႃႈဝၼ်းၼႃႈ။ မိူဝ်ႈပဵၼ်ၸဝ်ႈသၢင်ႇၼႆႉၵေႃႈ ၵျၢၵ်ႈဢဝ် မိူဝ်ႈၵူႈပွၵ်ႈၼႆႉ ပိူၼ်ႈသွၼ်လိၵ်ႈ ပိူၼ်ႈၵျၢၵ်ႈတွင်းဢဝ်ၼႃႇၼေႃႈ။ ၵျၢၵ်ႈ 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 ၶေႉၵၼ်ၶႃႈ။ ၺၢၼ်ႇလီ ပိင်ႇၺႃႇလီ ပေႃးၽႂ်ၶႂ်ႈၺၢၼ်ႇလီ ၽႂ်ၶႂ်ႈပိင်ႇၺႃႇလီ ၺၢၼ်ႇလီ ပေႃးသွၼ်လိၵ်ႈၵေႃႈ ၼၼ်ႉတွင်း သွၼ်လိၵ်ႈၵေႃႈ ဢမ်ႇလႆႈ လႆႈတင်းႁူဝ် လိုမ်းတင်းႁၢင် လႆႈၼႂ်းၵၢင် လိုမ်းတင်းပၢႆ ၵျၢၵ်ႈၼၼ်ႉလႆႈၼႃႇႁေၼႆ ပေႃးၽႂ်ၺၢၼ်ႇထိုင်ၼႃႇ ၵိၼ်သၢမ်မဵဝ်းၼၼ်ႉလႄႈ ၵိၼ်ထူဝ်ႇၼဝ်ႈၼမ်ၼမ် ၵိၼ်ပႃၼမ်ၼမ် ၵိၼ်မၢၵ်ႇၵဵင်ၼမ်ၼမ်ၶႃႈ။ ဢၼ်ၼႆႉပိူၼ်ႈ သုၼ်ဝိၸႆးပိူၼ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၵႂၢမ်းတႆးၼႆႉ ပိူၼ်ႈဝႃႈ တီႈပိူၼ်ႈထတ်းသၢင်ၼႃႇ တီႈပိူၼ်ႈထတ်းသၢင်တူၺ်း ၵႃႈပဵၼ်ထူဝ်ႇၵူႈမဵဝ်း ၵႃႈပဵၼ်မၢၵ်ႇမႆႉၵူႈမဵဝ်း ၵႃႈပဵၼ်ဢၼ်တၢင်းၵိၼ်ၵူႈမဵဝ်းၼႆႉ ပိူၼ်ႈမႃးထတ်းသၢင်ဢၼ်လႂ်ၼႆႉ ႁဵတ်းႁႂ်ႈၵူၼ်းၼႆႉ ဢွၵ်းဢေႃၼႆႉ ႁႅင်ႈလႆႈၵွင်ႉလႆႈၵွင်ႉလႆႈ ဢမ်ႇမိူၼ်ၵၼ်လႃႇ။ မၢင်ၵေႃႉၼႆႉ ပဵၵ်ႉၵျႃႉလႃႇ ဢွၵ်းဢေႃၶဝ်ၼႆႉၼႃႇ ႁဵတ်းၶွမ်ႇပိဝ်ႇတႃႇၵေႃႈပဵၼ် ႁဵတ်းၽူင်းၵေႃႈပဵၼ် ႁဵတ်းၶိူင်ႈမိၼ်ၵေႃႈပဵၼ် ႁဵတ်းၵႃးၵေႃႈပဵၼ်ၼႃႇ ႁဵတ်းၶိူင်ႈၸႂ်ႉၶူဝ်းတိုဝ်း ဢၼ်ပိူၼ်ႈႁွင်ႉဝႃႈ ၶိုတ်းၵၢပ်ႈၶိုတ်းပၢၼ်ၼႆႉ ၶဝ်ႁဵတ်းပဵၼ်ၵူႈမဵဝ်းဢႃႈ။ ဢွၵ်းဢေႃၵွင်ႉလႄႈၵွင်ႉၼႆႉ ႁႅင်ႈလႄႈ ဢမ်ႇမိူၼ်ၵၼ် ၵွပ်ႈပိူဝ်ႈၵိၼ်ဢမ်ႇမိူၼ်ၵၼ်ၶႃႈၼႃႇ တၢင်းၵိၼ်ၼႆႉ ဢမ်ႇမိူၼ်ၵၼ်။ တႄႇမိူဝ်ႈပႆႇၵိူတ်ႇဢႃႈ ပေႃႈမႄႈႁဝ်းၵေႃႈ ၵိၼ်ဢမ်ႇမိူၼ်ၵၼ်ၼႃႇ။ ပေႃးဝႃႈ ၵူၼ်းတွင်ႉၵူၼ်းမၢၼ်းၼႆႉ ပေႃးၵိၼ်ထူဝ်ႇၼဝ်ႈၼမ်ၼမ် ၵိၼ်ပႃၼမ်ၼမ် ၵိၼ်မၢၵ်ႇၵဵင်ၼမ်ၼမ်ၼႆ လုၵ်ႈဢွၼ်ႇၼႆႉ ပေႃးၵိူတ်ႇမႃးၵေႃႈ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ။ ပေႃးပဵၼ်လုၵ်ႈဢွၼ်ႇၼႆ သမ်ႉလႆႈၵိၼ်ဢုတႃႇသေႇ ၵိၼ်မၢၵ်ႇၵဵင်ဝႃႈ ၵိၼ်ပႃဝႃႈ ၵိၼ်ထူဝ်ႇၼဝ်ႈဝႃႈ ၵိၼ်ၼမ်ၼမ် သမ်ႉပဵၼ်ၵူၼ်းၺၢၼ်ႇလီထႅင်ႈ။ ပေႃးသွၼ်လီၵေႃႈ ၸဵဝ်းလႆႈ ၸဵဝ်းမေႃ ၸဵဝ်းတွင်းႁႂ်ႈၼႆ ၼႆႉၼႃႇ။ ၸင်ႇဝႃႈ လွင်ႈၵိၼ်လွင်ႈယမ်ႉၵေႃႈ လူဝ်ႇတူၺ်းႁႂ်ႈၵိၼ် ဢၼ်လႂ်ပၼ်ႁႅင်းတူဝ်ၶိင်း ဢၼ်လႂ်ပၼ်ႁႅင်းၺၢၼ်ႇပိင်ႇၺႃႇ ဢွၵ်းဢေႃလီၼႆႉၼႃႇ။ တူၺ်းပၼ်ပိူဝ်ႇထူဝ်းၽွင်ႈၶႃႈ တူၺ်းလႆႈၶႃႈ ၵူတ်းသျႄးလုၵ်ႈ ၵူတ်းသျႄး ၵူတ်းသျႄးဝႆႉတင်း ပေႃးၵူတ်းသျႄးၵေႃႈတူၺ်းၵႃႈၼႃႇ တင်ႈၸႂ်မႃးတူၺ်းၶႃႈၼႆႉ တင်ႈၸႂ်မႃးတူၺ်း တူၺ်းပေႇတၢင်ႇၵေႃႈ တူၺ်းပၼ်လၢႆလၢႆ တူၺ်းမၢႆၽူင်းၵေႃႈ တူၺ်းပၼ်လၢႆလၢႆၵူၺ်း ယွၼ်းႁႂ်ႈၵူတ်းသျႄးၶႃႈၼႃႇ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 0828858416 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ လီတႄႉတႄႉၶႃႈ။ 828 ၼႆႉ မီးငိုၼ်းၼမ်ၶႃႈၼႃႇ 828 ၼႆႉ မီးငိုၼ်းၼမ်။ 8228 ၼႆႉ ပဵၼ်ၵူၼ်းၸႂ်ၵႂၢင်ႈ လႄႈၵေႃႈ မီးငိုၼ်းၼမ်။ 88 ပဵၼ်ၵူၼ်းႁတ်းႁၢၼ် ဢမ်ႇၵူဝ်ၽႂ်ၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်းၼႃႇ 88။ 85 ပဵၼ်ၵူၼ်းလၵ်းလႅမ်ၼႃႇ 85 ၼႆႉ ပဵၼ်ၵူၼ်းလၵ်းလႅမ် မိူၼ်ဢၢႆႈၸွၵ်ႇၸၢင်ႈပႅတ်ႉၼၼ်ႉ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ လၵ်းလႅမ် လၵ်းလႅမ် သမ်ႉပေႃးလႆႈပဵၼ်ၶုၼ်ႁေႃၶမ်းဢႃႈၼႃႇ။ ၵူၼ်းၼႆႉ ပေႃးဢမ်ႇလၵ်း ဢမ်ႇလႅတ်း ဢမ်ႇလႆႈပဵၼ်ၶုၼ်ႁေႃၶမ်းလႆႈၼႃႇ။ ဢၢႆႈၸွၵ်ႇၼႆႉ 88 သမ်ႉပေႃးလႆႈပဵၼ်ၶုၼ်ႁေႃၶမ်း ၵႄႈၼႃႇ။ ၼႂ်းၸၢတ်ႈလၢၼ်ႉတႆးႁဝ်း ၼႂ်းၼင်တႆးႁဝ်းၼႆႉ ၵူၼ်းတၢင်ႇၶိူဝ်း သမ်ႉပေႃးဢဝ်ၵႂႃႇပိၼ်ႇပဵၼ်ၵႂၢမ်းပိူၼ်ႈ ႁႂ်ႈထွမ်ႇၼႂ်းၵမ်ႇၽႃႇၼႆႉ မီးဢၢႆႈၸွၵ်ႇၸၢင်ႈပႅတ်ႉ ဢၼ်လဵဝ်ၵူၺ်း။ တူၺ်းလႆႈၼႂ်းယူႇထုပ်ႉၼၼ်ႉ ၽႃႇသႃႇၵလႃးၵေႃႈမီး ၽႃႇသႃႇဢင်းၵိတ်ႉၵေႃႈမီး ၽႃႇသႃႇၶႄႇၵေႃႈမီး ၽႃႇသႃႇမၢၼ်ႈၵေႃႈမီး ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ပိူၼ်ႈဢဝ်ၵႂႃႇပိၼ်ႇႁႂ်ႈထွမ်ႇ ပေႃးၶဝ်ႈၵႂႃႇတူၺ်းၼႂ်းယူႇထုပ်ႉလႄႈ ဢၼ်လႆႈပိၼ်ႇ ဢၼ်ပိၼ်ႇၼမ်လိူဝ်ပိူၼ်ႈၼႆႉ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉၵူၺ်း။ ၼင်ဢၼ်ၶႅမ်ႉလိူဝ်ပိူၼ်ႈလႄႈ ဢၼ်ၶိုတ်းၵၢပ်ႈလိူဝ်ပိူၼ်ႈ ဢၼ်ၵႂႃႇလႆႈၼႂ်းၵမ်ႇၽႃႇၼႆႉ မီးဢၢႆႈၸွၵ်ႇၸၢင်ႈပႅတ်ႉၵူၺ်း။ ၼင်တၵ်ႉၵႃႈၼင် ဢၼ်ၼင်တႆးႁဝ်းၼႆႉ ၵူႈလွင်ႈလွင်ႈဢႃႈ ဢမ်ႇႁၼ် ၵႂႃႇတူၺ်းၼႂ်းယူႇထုပ်ႉၼႆႉ ႁၼ်ဢၢႆႈၸွၵ်ႇၸၢင်ႈပႅတ်ႉၵူၺ်း မီးၵႂၢမ်းမၢင်မဵဝ်း ႁဝ်းဢမ်ႇႁူႉဢႃႈ ၵႂၢမ်းၶွင်ပိူၼ်ႈၵေႃႈ ပိၼ်ႇပဵၼ်ၽႃႇသႃႇပိူၼ်ႈႁႂ်ႈထွမ်ႇၼႃႇ။ ၵႂၢမ်းၶႄႇၵေႃႈမီး ၵႂၢမ်းဢင်းၵိတ်ႉၵေႃႈမီး ၵႂၢမ်းမၢၼ်ႈၵေႃႈမီးၼၼ်ႉ ၵႄႈတႄႉ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ၵူၼ်းသလႅင်းၵေႃႈ သမ်ႉၶိုတ်းၵၢပ်ႈၶိုတ်းပၢၼ်ၼႃႇ ၵူၼ်းလႅတ်းၵူႈၵေႃႉ ၵူၼ်းလၵ်းၵူႈၵေႃႉၼႃႇ ပိူၼ်ႈဢဝ်မႃးသလႅင်း ၵူၼ်းဢၼ်ပဵၼ်ၼၵ်ႉသလႅင်းၸိူဝ်းၼႆႉၵေႃႈ ပိူၼ်ႈလိူၵ်ႈၶႅမ်ႉ ပိူၼ်ႈလိူၵ်ႈမႃးၵူၼ်းဢၼ်ၵႄႈၼႃႇ ဢၢႆႈၸွၵ်ႇၸၢင်ႈပႅတ်ႉၵေႃႈၵႄႈၼႃႇ ၼင်ဢၢႆႈၸွၵ်ႇၸၢင်ႈပႅတ်ႉၼႆႉ လင်လိူဝ်ပိူၼ်ႈၼေႃႈ ၼႂ်းၼင်တႆးႁဝ်းၼႆႉ ဝီႇတီႇဢူဝ်ႇၼႆႉ ပေႃးဝႃႈၼင်ၼႆၵေႃႈ တႄႇဢမ်ႇႁူႉတီႈပွင်ႇ ဝီႇတီႇဢူဝ်ႇတႆးၼႆႉ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ။ 3432691 ဢၼ်ၼႆႉ ႁႃမႂ်ႇၼႃႇ လုၵ်ႈ ဢမ်ႇလီ။ 1331 ၼႆႉ ဢမ်ႇလီၶႃႈ ၼၼ်ႉ ႁႃမႂ်ႇၼႃႇ။ ပေႃးသႃႇ ပေႃးတၢင်ႇသွမ်း 7-8 မူင်းၵေႃႈလီယူႇ။ ပေႃးၵၢင်ဝၼ်းတိုၵ်ႉၶိုၼ်ႈၼႆ လီတိၵ်းတိၵ်းဢႃႈ။ တင်ႈတႄႇ 4 မူင်းၶိုင်ႈ တင်ႈတႄႇ 4 မူင်းၶိုင်ႈၼႆႉ တၢင်ႇလႆႈဢႃႈ တၢင်ႇ တၢင်ႇ ၼႃႇ။ တင်ႈတႄႇ 4 မူင်းၶိုင်ႈ ၶိုၼ်ႈမႃးတေႃႇထိုင် 5 မူင်း 6 မူင်း 7 မူင်း 8 မူင်း တေႃႇထိုင်ၵၢင်ဝၼ်းတဵင်ႈၵေႃႈလႆႈဢႃႈလုၵ်ႈ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ၵျွင်းႁဝ်းၼႆႉ တၢင်ႇသမ်ႉတေႃႇသွင်ပွၵ်ႈၼႃႇ။ မိူဝ်ႈ 4 မူင်းၶိုင်ႈ ပၢႆပၢႆၼၼ်ႉ သမ်ႉတၢင်ႇသမ်ႉတေႃႇၸဝ်ႉၼေႃႈ။ ၵမ်းၼႆႉ ႁဝ်းတေသုင်းသွမ်းဝၼ်းယဝ်ႉၼႆ 11 မူင်း ႁဝ်းမႃးတၢင်ႇသွမ်းဝၼ်းထႅင်ႈ တီႈၵျွင်းႁဝ်းၼႆႉ ၵျွင်းဢၼ်ပေႃႈသြႃႇပဵၼ်ၸဝ်ႈသၢင်ႇၼႆႉၼႃႇ တၢင်ႇသွမ်းတေႃႇသွင်ပွၵ်ႈၶႃႈ။ ၵမ်းတၢင်ႇသွမ်းတေႃႇႁဝ်း ဢၼ်ႁဝ်းလႆႈဝႃႈၸဝ်ႈသၢင်ႇၼၼ်ႉၵေႃႈ ဢရႁတႃႇတိ ၼဝၵုၼေႇႁိ ဢရႁမ်ႇ တေႇၸ ၽၵဝႃႇ သုတ်းပၢႆ ၵုင်ႇၸဝ်ႈၵဝ်ႈပိူင် ၽုင်းတၼ်းၶူဝ်းၸဝ်ႈႁူၵ်းပိူင် သမၼင်ႇၵတမ်ႇ သုင်ႇတဵမ်တၼ်းလႄႈ ၼႃႈထမ်းပဵၼ်တီႈၽီသၢင်သတ်းၵူၼ်း တင်းသဵင်ႈတင်းလၢႆ ၶျေႃႉၽူၺ်းပိုင်ႈဢိင်ၵိူဝ်းလီလႄႈ ပုၵ်ႉထမ်းၸဝ်ႈၽူႈႁူႉႁၼ်သဵတ်ႈၸႃႇသီႇပႃး ၽြႃးပဵၼ်ၸဝ်ႈႁဝ်းၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ တင်းသဵင်ႈတီႈၶႃႈယဝ်ႉ ဢၼ်ဝႃႈၼၼ်ႉ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇဢွၼ်ႇၼႆႉ တၢင်ႇသွမ်းတေႃႇသွင်ပွၵ်ႈၶႃႈ ၼိုင်ႈဝၼ်းၼႆႉ ၵၢင်ၼႂ် 4 မူင်းၶိုင်ႈ ပၢႆပၢႆ ပွၵ်ႈၼိုင်ႈၼေႃႈ 4 မူင်းၶိုင်ႈ ယဝ်ႉၵေႃႈ ၵၢင်ဝၼ်းတဵင်ႈ 10 မူင်းၶိုင်ႈ ပၢႆပၢႆ သမ်ႉတၢင်ႇထႅင်ႈၵမ်းၶႃႈ။ တၢင်ႇသွမ်းတေႃႇသွင်ပွၵ်ႈၶႃႈ မိူဝ်ႈပဵၼ်ၸဝ်ႈသၢင်ႇၼႃႇ။ ၵေႃႈ တေႃႈလဵဝ်တႄႉ ႁဝ်းထဝ်ႈမႃးၼႆႉ ႁဝ်းဢမ်ႇလႆႈၵႂႃႇႁၼ်ၶိုၼ်းၼႃႇ တီႈၵျွင်းႁဝ်း ဢၼ်ၵျွင်းဢၼ်ႁဝ်းယၢမ်ႈပဵၼ်ၸဝ်ႈသၢင်ႇၼႆႉ ႁဝ်းဢမ်ႇလႆႈၵႂႃႇႁၼ်ၶိုၼ်း တွင်ႈတိုၵ်ႉႁဵတ်းဢဝ်ႁႃႉၼႆ ႁဝ်းၵေႃႈဢမ်ႇႁူႉၼႃႇ။ ႁဝ်းလႆႈၽၢတ်ႇယၢၼ်မႃးၵေႃႈ ပီပွင်း 30 ပီပၢႆၼႃႇ။ ဢမ်ႇႁူႉ ထုင်းၸၢမ်ႇ မိူဝ်ႈၵွၼ်ႇတင်းမိူဝ်ႈလဵဝ်တႄႉ ဢမ်ႇႁူႉၼႃႇ။ ၵေႃႈတၢင်ႇလႆႈၶႃႈ။ ဢေႃႈ တၢင်ႇသွမ်းတေႃႇၼႆႉ ပေႃႈသြႃႇဝႃႈတၢင်ႇလႆႈၼႃႇ။ ၵႂၢမ်းတၢင်ႇသွမ်းတေႃႇၼႆႉ ပေႃးႁဝ်းလူဝ်ႇႁိပ်ႈလူဝ်ႇၼႅတ်ႈၼႆႉ ႁဝ်းလူဝ်ႇဝႃႈၸိူင်ႉမိူင်းထႆးၼႆႉၵူၺ်းၼႃႇ။ ပေႃႈသြႃႇ သုၼ်ႇတူဝ်ပေႃႈသြႃႇတႄႉ ပေႃႈသြႃႇဝႃႈ တၢင်ႇသွမ်းတေႃႇၼႆႉ ဝႃႈပွတ်းပွတ်းၵူၺ်း။ လုင်းသြႃႇဝႃႈ သႃႇထု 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 ဢေႃးတိၶႃႈ ဢေႃးတိၶႃႈ ၶႃႈတၢင်ႇသွမ်းတေႃႇ ၽြႃးပဵၼ်ၸဝ်ႈမျၢတ်ႈ တၢင်ႇသွမ်းတေႃႇ တြႃးတေႃႇၸဝ်ႈမျၢတ်ႈ တၢင်ႇသွမ်းတေႃႇ သင်ႇၶႃႇတေႃႇၸဝ်ႈမျၢတ်ႈ တၢင်ႇသွမ်းတေႃႇ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တၢင်ႇသွမ်းတေႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပၸ်ႉၸေႇၵပုတ်ႉထ ၸဝ်ႈရႁၼ်းတႃႇ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃးၶႃႈ။ တၢင်ႇသွမ်းတေႃႇ ႁူမ်ႈပႃး ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵေႇသေၶႃႈ။ ၶႅၼ်းတေႃႈ ႁပ်ႉဢဝ်တႃႇၼ သွမ်းတေႃႇၶႃႈသေၵမ်းၶႃႈ။ ဢိတမ်ႇ မိတႃႇၼမ်ႇ ဢိတမ်ႇ မိသီႇလမ်ႇ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု မမ ပုင်ႇၺပႃႇၵမ်ႇ သပ်ႉပေႇ သတ်ႉတႃႇ သမမ်ႇ လၽၼ်ႇတု သႃႇထု သႃႇထု သႃႇထု။ လုင်းသြႃႇဝႃႈၼၼ်ၵူၺ်းၼႃႇ။ ပေႃးဢဝ်ဢၼ်ၵႂၢမ်းပိူၼ်ႈႁဵတ်းမႃးၼၼ်ႉ ၶႅမ်ႉတႄႉၶႅမ်ႉ ဢဝ်ထိုင်ယၢဝ်းယၢဝ်းၼၼ်ႉ ယၢဝ်းၼၼ်ႉၼႃႇ။ ၵၢပ်ႈတေႃႈလဵဝ်ၼႆႉ လူဝ်ႇဢဝ်ပွတ်းပွတ်း ဢဝ်ပွတ်းပွတ်းၼႃႇ။ ၵူၼ်းမိူင်းထႆးၼႆႉ ပိူၼ်ႈဝႆႈၽြႃးၵေႃႈ ပိူၼ်ႈဝႆႈပွတ်းပွတ်းၵူၺ်းၶႃႈၼႃႇ။ ဝႆႈၽြႃးၵေႃႈဝႃႈပွတ်းပွတ်း ၶၢမ်ႇသိၼ်ၵေႃႈဝႆႈၼႃႇ။ ဝႆႈၽြႃးၼႆႉ ၶဝ်ဝႃႈႁိုဝ်ၼႆ ဢရႁမ်ႇ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ ပုတ်ႉထင်ႇ ၽၵဝၼ်ႇတင်ႇ ဢၽိဝႃႇထေႇမိ။ သဝၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ထမ်ႇမင်ႇ ၼမသ်သႃႇမိ။ သုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး သင်ႇၶင်ႇ ၼမႃႇမိ။ သႃႇထု သႃႇထု သႃႇထု။ ဝႃႈၼၼ်ၵႄႈ ၼႆႉ ၵႂၢမ်းဝႆႈၽြႃးထႆး ဝႃႈၼႆႉ ပေႃးၶႂ်ႈၶၢမ်ႇသိၼ်ႁႃႈၵေႃႈ ၶၢမ်ႇသိၼ်ႁႃႈႁေ ပေႃးၶႂ်ႈဝႃႈၵႃႇထႃႇၵေႃႈဝႃႈၼႃႇ။ မၼ်းပဵၼ် ဢၼ်ပီႈၼွင်ႉတႆးႁဝ်းဝႃႈ ဢေႃးၵႃႇသၵႃႇယၵမ်ႇၼၼ်ႉၼႃႇ ဢေႃးၵႃႇသ တေႃႈလဵဝ်တႄႉ ၶႅၼ်းၼေႃႈ တေႃႈလဵဝ်တႄႉ ပွတ်းဢႃႈၼႃႇ။ ဢူဝ်ႈ ၵူႈပွၵ်ႈၼႆႉယၢဝ်းၼႃႇ။ မိူဝ်ႈလဵဝ်ၼႆႉလီ မိူဝ်ႈလဵဝ်ၼႆႉဝႆးမႃး မိူဝ်ႈလဵဝ်ၼႆႉဝႃႈႁိုဝ်ၼႆ ပွတ်းပွတ်းၼႆႉ လုင်းသြႃႇဝႃႈၼႆ ဢေႃးၵႃႇသ ဝႃႈပွတ်းပွတ်းၼၼ်ႉၼႃႇ ၼႃႇ။ ဢမ်ႇတူၺ်းတူဝ် ဢမ်ႇတွင်းၵေႃႈ ဢၼ်မႂ်ႇၼႆႉၼႃႇ ဢၼ်မႂ်ႇၼႆႉ မိူဝ်ႈလဵဝ်ၼႆႉပွတ်း ပိူၼ်ႈ ဢမ်ႇလူဝ်ႇဝႆးၼႃႇ ဢီႈသင်ၵေႃႈ တေလႆႈတၼ်းပိူၼ်ႈ ယႃႇပေယၢဝ်း။ မိူဝ်ႈၵူႈပွၵ်ႈတႆးႁဝ်း ၶဵၼ်းၶဵၼ်းႁူဝ်ၼႆႉ မီးပဵၼ် 4 သွၵ်ႇဢႃႈ ဝဵၼ်းၵႂႃႇဝဵၼ်းမႃးၼႃႇ။ ၶၢဝ်းယၢမ်းသဵင်ႈၼမ် ဝဵၼ်းၵႂႃႇဝဵၼ်းမႃး သမ်ႉလူဝ်ႇလိမ်ႇ။ မၢၼ်ႈၼႆႉ သမ်ႉႁဵတ်းၼႆ မၢၼ်ႈၼႆႉ ႁဵတ်းၵွၵ်းႁႂ်ႈမႃးသုပ်းဢဝ်ၵူၺ်းၼႃႇ ၵွၵ်းႁူဝ်ၶဝ်ၼႃႇ။ ႁဵတ်းၵွၵ်း မိူၼ်ၸိူင်ႉၵွၵ်းမၢၵ်ႇပဝ်ႇ ႁႂ်ႈမႃးသုပ်းၵႂႃႇၵွၵ်းႁူဝ်ၶဝ်ၵူၺ်း။ ပေႃးဝႃႈၶဝ်ပဵၼ်ၶိူဝ်းၵလႃးၼႃႇၼေႃႈ ၶဝ်ဢဝ်ထုင်းၸမ်ႇမိူင်းၵလႃးမႃး။ ဝႆး။ ပေႃႈသြႃႇ ပၼ်မႃးၵႃႇထႃႇ ၸိူဝ်းၼၼ်ႉ ပေႃးတၢင်ႇသွမ်းတေႃႇလွတ်ႈၸွမ်းၵူႈဝၼ်းၶႃႈ။ ဢေႃႈ ယိၼ်းလီၶႃႈ။ ၵႃႇထႃႇၵႃႉၶၢႆလီၵေႃႈပၼ်ၼၼ်ႉၼႃႇ၊ ၵႃႇထႃႇၵႃႉၶၢႆလီၼၼ်ႉ ၶႅမ်ႉၼႃႇ။ ၵူၼ်းမိူင်းထႆးပိူၼ်ႈလွတ်ႈၵူႈဝၼ်းၼၼ်ႉၼႃႇ ၵႃႇထႃႇၵႃႉၶၢႆလီၼၼ်ႉ။ ပေႃးတၢင်ႇသွမ်းတေႃႇၼႆႉ ဝႃႈၵႃႇထႃႇၵႃႉၶၢႆလီၸွမ်း။ ၵူတ်းသျႄးၶႃႈၼႃႈ၊ ပေႃးၵူတ်းသျႄးၼႆႉ ပေႃးသြႃႇတူၺ်းၵမ်းလဵဝ်။ ဢမ်ႇၸႂ်ႈဝႃႈၶီႈထီႇၼႃႈ၊ ဢမ်ႇၶီႈထီႇၶႃႈ။ ယိၼ်းလီ ပၼ်ၵူႈလွင်ႈဢႃႈ တီႈၶႃႈမေႃၼႆႉ။ တႄႇဝႃႈ ၶႃႈႁႂ်ႈပဵၼ်ၸီးၵၢၼ်းၵူၺ်း၊ ႁႂ်ႈပဵၼ်ပၵ်းပိူင် ႁႂ်ႈပဵၼ်ၽိင်ႈဢၼ်လီဝႃႈ ၼပ်ႉယမ်ၵၼ် ႁႂ်ႈၸင်ႇၵွႆႈယွၼ်းၵိၼ်ၼၼ်ႉၼႃႇၼႃႇ။ မိူၼ်ႁဝ်းၵႂႃႇယွၼ်းၵိၼ်ၼမ်ႉႁိူၼ်းပိူၼ်ႈၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈမႄႈ ပေႃႈလုင်းမႄႈပႃႈႁဝ်းၶဝ်၊ မႂ်ႇသုင်ၶႃႈ ပီႈဢၢႆႈပီႈၼၢင်းႁဝ်းၶဝ်ၶႃႈ၊ မႂ်ႇသုင်ၶႃႈ ၼႃႉဢႃ။ ၶႃႈတွင်ႉမႆႈၼမ်ႉၶႃႈ ယွၼ်းၵိၼ်ၼမ်ႉႁႂ်ႈၵွၵ်းၼႃႈ။ ပေႃးပိူၼ်ႈဝႃႈ ဢိူဝ်ႈ ၵိၼ်ၼႄႇ တၵ်းၵိၼ်ၼႄႇ ၼႆၼၼ်ႉၼႃႇ မၼ်းပဵၼ်ၵႂၢမ်းႁၢင်ႈလီၼႃႇ။ ပေႃးႁဝ်းပဵၼ်ၵူၼ်းႁူႉၸၵ်းၵၼ်ၵေႃႈယဝ်ႉဢႃႈ၊ ပေႃးႁဝ်းတိုင်ႈၶိုၼ်ႈၵႂႃႇၵေႃႈ တၵ်းၵိၼ်ၼမ်ႉႁေ ပေႃးဢိမ်ႇမႃးၵေႃႈ တိုင်ႈလူင်းႁိူၼ်းၵႂႃႇႁေ မၼ်းမီးၽိင်ႈဢၼ်လီၶႅမ်ႉၼၼ်ႉၶႃႈၼႃႇ။ ဢၼ်ၼႆႉ လုင်းသြႃႇသွၼ်ၵၼ်ႁႂ်ႈဝႃႈ ႁႂ်ႈယၢမ်ႈၼႃႇ ႁႂ်ႈပဵၼ်ၽိင်ႈဢၼ်လီၼႃႇ။ မႂ်ႇသုင်ၶႃႈ ႁႅဝ်ၼႃႇ ပေႃးဢမ်ႇၼၼ်ၵေႃႈ ၵူတ်းသျႄးႁေၼႃႇ ၸင်ႇၵွႆႈထၢမ်ၼႃႇ။ သျႄးယဝ်ႉၶႃႈ ၸူမ်းယဝ်ႉၶႃႈ။ 0948054131 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ ယႃႇပေၸႂ်ႉၶႃႈ။ 3121 ယႃႇပေၸႂ်ႉ။ 0613432691 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မႃးၵႆႉတူၺ်းၵမ်းမႃးၶႃႈၼႆႉ တူၺ်းသွင်ၵမ်းထပ်းၵၼ်ၼႃႇ။ ထၢမ်လႆႈၶႃႈ ထၢမ်ၵူႈလွင်ႈ တႄႇဝႃႈ ႁႂ်ႈသျႄးဢွၼ်တၢင်းၶႃႈၼႃႇ။ ၵူတ်းသျႄးလုၵ်ႈ ပေႃးၵူတ်းသျႄးၵေႃႈတွပ်ႇဢႃႈ။ ႁၼ်ႁိုဝ် ဢၼ်တီႈလုၵ်ႈထၢမ်မႃးၼႆႉ ၵူတ်းသျႄးဢွၼ်တၢင်းၼႃႇ ၵူတ်းသျႄးယဝ်ႉၵွႆႈထၢမ်။ ၸူင်ၵႃႇၾႄးဝႆႉ လိုမ်းၵိၼ် ၵတ်းဢႃႈ။ ၵႃႇၾႄး ၵႃႇၽီႇ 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 ၵိၼ်ၵႃႇၽီႇ ဢႃႇရႃႇပီႇၵႃႇၼႆႉ ၸိုဝ်ႈၼႃႇ ဝၢၼ်ၼႃႇ။ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ။ 088 ၼေႃႈ 0887786981 ႁႃမႂ်ႇၶႃႈ။ လီၵူႈတူဝ် 088 ၵေႃႈလီၶႃႈ 887 ၵေႃႈလီ 778 ၵေႃႈလီ 869 ၵေႃႈလီယူႇ။ မၼ်းၵႂႃႇလူႉပႅတ်ႈတၢင်းပၢႆၶႃႈ ပၢႆပဵၼ် 81 81 ၼႆႉၼႃႇ လီၶႃႈ။ ပေႃးႁဝ်းၸႂ်ႉ 81 ၼႆႉ ႁဝ်းဢမ်ႇပူၼ်ႉတုၵ်ႉၶလႆႈၶႃႈၼႃႇ တုၵ်ႉၶ 81 ၼႆႉ ယႃႇပေဢဝ်ၼႃႇ။ တေလႆႈၸႂ်ႉၸိူင်ႉႁိုဝ်လီၶႃႈၼႃႇ။ ဢၼ်လီၼႆႉမီး 15 24 36 78 28 56 46 96 4289 6395 789 289 456 159 1689 ၸိူဝ်းၼၼ်ႉၶႃႈ ဢၼ်လီၼႃႇ။ ဢၼ်တီႈလူဝ်ႇလႆႈ ယႃႇပေဢဝ်သမ်ႉ မီးႁူၵ်းတူဝ်ၵူၺ်း ယႃႇပေဢဝ်ၼႃႇ။ ႁူၵ်းတူဝ်ဢၼ်တီႈလုင်းၸႃႇဝႃႈ ယႃႇပေဢဝ်ၼၼ်ႉ တွင်းဝႆႉၼႃႇ။ ၼႂ်းႁူၵ်းတူဝ်ၼႆႉ ယႃႇပေဢဝ် 12၊ 13၊ 18 ၼႆႉ ယႃႇပေဢဝ်။ 27၊ 37၊ 67 ယႃႇပေဢဝ်။ မီးႁူၵ်းတူဝ်ၼႆႉၵူၺ်း တီႈလုင်းၸႃႇႁၢမ်ႈၼႃႇ ႁၢမ်ႈ ယႃႇပေဢဝ်။ ပေႃးဝႃႈလုင်းၸႃႇဝႃႈ 12 ယႃႇပေဢဝ်၊ ပေႃးပဵၼ် 21 ၵေႃႈ မိူၼ်ၵၼ်ၵူၺ်းၶႃႈ။ ပေႃးဝႃႈယူႇၸွမ်းၵၼ် ပေႃးယူႇၸွမ်းၵၼ်ၼႆ မိူၼ်ၵၼ်ၶႃႈ။ မိူၼ်ၽူဝ်မေးၵၼ်ၼႃႇ၊ ၽူဝ်မေးၵၼ်ၼႆႉ ပဵၼ်ၸႂ်လဵဝ်ၵၼ်ၼႃႇ။ ၽူဝ်ဝႃႈႁိုဝ်ၵေႃႈ မေးဝႃႈၼၼ်ၼႃႇ၊ မေးဝႃႈႁိုဝ်ၵေႃႈ ၽူဝ်ဝႃႈၼၼ်ၼႃႇ။ ၵူၼ်းၼႆႉ ပေႃးသွင်ၵေႃႉယူႇၸွမ်းၵၼ်ၵေႃႈ ၸႂ်ၵေႃႈမိူၼ်ၵၼ်ၼႃႇ။ တူဝ်ၼပ်ႉၼႆႉ ပေႃးယူႇၸွမ်းၵၼ်ၵေႃႈ မိူၼ်ၵၼ်ၵူၺ်းၶႃႈ။ 12 ၵေႃႈမိူၼ်ၵၼ်၊ 21 ၵေႃႈမိူၼ်ၵၼ်ၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၵမ်းၼႆႉတႄႉ ၵူၼ်းသျႄးမႃးယဝ်ႉၶႃႈ။ 0882548565။ ဢူဝ်ႈ ၼႆႉလီတႄႉတႄႉၶႃႈၼႆႉ လီတႄႉတႄႉၶႃႈ။ 65၊ 56 ၼႆႉ သြႃႇၶႃႈဝႃႈ ပေႃးၽႂ်ၸႂ်ႉၼႆ ပူၼ်ႉတၢင်းၽၢၼ်ၼႆၵွၼ်ႇၼႃႇ။ 65၊ 56 ၼႆႉ ပေႃးၽႂ်ၸႂ်ႉၼႆ ပူၼ်ႉတၢင်းၽၢၼ်ၼႃႇ။ 65၊ 56 တိုၼ်းၽၢၼ်ၼႆဝႃႈ။ ယဝ်ႉၵေႃႈ 328၊ 428 ပေႃးၽႂ်ၸႂ်ႉ တိုၼ်းၽၢၼ်ၼႆၵေႃႈဝႃႈၶႃႈ။ ဢၼ်ၼႆႉ သြႃႇၶႃႈဝႃႈၼႃႇ။ 0988789789 ၶႃႈ။ ဢေႃႈလူၺ်း သႃႇထု သႃႇထု ၶႅမ်ႉၸႃႉ လီတႄႉတႄႉ လီတႄႉတႄႉ လီတႄႉတႄႉၶႃႈ။ ယိၼ်းၸူမ်းၸွမ်းၶႃႈ။ ပေႃးဝႃႈမီးမၢႆၽူင်းလီၼႆတႄႉ သပၢႆးၸႂ်ဢႃႉၼႃႇ သပၢႆးၸႂ်။ ၵႂၢမ်းတႆးဝႃႈႁိုဝ် သပၢႆးၸႂ်ၼႆႉ ဢမ်ႇလႆႈၼွင်ႇတႃႉသင်ဢႃႉ ၼႆယဝ်ႉ။ ဢမ်ႇလႆႈၼွင်ႇတႃႉၼႆ ၵႂၢမ်းမၢၼ်ႈၼေႃႈ။ ဢမ်ႇလႆႈၼၵ်းၸႂ်သင်ဢႃႉ ၼႆၼႃႇၼေႃႈ။ ဢမ်ႇမီးလွင်ႈၼၵ်းၸႂ်သင်ဢႃႉ။ သပၢႆးၸႂ်ၼႃႇ ၵူၼ်းထႆးဝႃႈၼၼ်။ 08257755111 ၼႆႉလီဢေႃႈ လီဢေႃႈ လီဢေႃႈ လီဢေႃႈ။ တူဝ်ၼိုင်ႈၼႆႉ ပဵၼ်တႃဝၼ်းၶႃႈၼႃႇ။ မၢင်ၵေႃႉဝႃႈ ပေႃးတူဝ်ၼိုင်ႈၼႆႉ ပေႃးၶိုၼ်ႈၵေႃႈၶိုၼ်ႈဝႆး ပေႃးလူင်းၵေႃႈလူင်းဝႆး ဢိူဝ်ႈၼႃႇ။ တႃဝၼ်းမၼ်းၶိုၼ်ႈၵူႈဝၼ်းၶႃႈလူး ၼႃႇ။ တႃဝၼ်းၶိုၼ်ႈၵူႈဝၼ်း ပေႃးထိုင်ၶိင်ႇၶိုၼ်ႈၵေႃႈလႆႈ ၽႂ်တမ်းလူဝ်ႇၸႂ်ႉ မၼ်းလႅင်းပၼ်ႁဝ်းၵူႈဝၼ်း။ ပေႃးၽႂ်ၸႂ်ႉၼိုင်ႈၼႆၵေႃႈ မၼ်းပွင်ႇဝႃႈ ပဵၼ်ၵူၼ်းလႅတ်းၵူႈဝၼ်း ပဵၼ်ၵူၼ်း ဢၼ်ၼၼ်ႉၼႃႇ ပဵၼ်ၵူၼ်းတိုၼ်ႇတူဝ်ၵူႈဝၼ်းၼႃႇ။ ပေႃးတိုၼ်ႇတူဝ်ၵူႈဝၼ်းၼႆႉ မၼ်းသမ်ႉပဵၼ် 51 ၼႃႇ မၼ်းမီးသတိၸွမ်း မီးပိင်ႇၺႃႇၸွမ်း။ လီၶႃႈဢေႃႈ တူဝ်ၼႆႉလီၵျႃႉၼႆႉ။ ပေႃးမီး 51 ယူႇၼႂ်းဝိူဝ်းၼႆႉ သတိပိင်ႇၺႃႇၼႆႉ တဵမ်ထူၼ်ႈၼႃႇ ၼႃႇ။ 51 ၵေႃႈလႆႈ 15 ၵေႃႈလႆႈ ဢထိပ်ႉပႄႇမိူၼ်ၵၼ်ၶႃႈ။ ဢၼ်ၼႆႉလီၶႃႈ။ ပေႃးၽႂ်မီး 51၊ 15 ၼႆႉ ယူႇဝႆႉၼႂ်းဝိူဝ်းၸဝ်ႈၵဝ်ႇတႄႉ မၼ်းတိုၼ်း ၵူၼ်းၵေႃႉၼႆႉတႄႉ မၼ်းတိုၼ်းလီၶႃႈ ၼႃႇ တိုၼ်းလီ။ 09478784219 ၼႆႉမီးသွင်ၼိုင်ႈၶႃႈၼေႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 0991386545 ၼႃႇ ႁႃမႂ်ႇၶႃႈၼေႃႈ။ 0947239394 ႁႃမႂ်ႇၶႃႈ။ 0870404049 ႁႃမႂ်ႇၶႃႈ။ ပေႃးဝႃႈၵႂႃႇသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၶႂ်ႈယွၼ်းထၢမ် ၵူၼ်းဝၼ်းတိတ်ႉ ဢသၢၵ်ႈ 42 ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉၼႆႉ ၵျူဝ်ႇလီဢေႃႈ၊ ၵျူဝ်ႇၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ပီၼႆႉလႆႈငိုၼ်းလီ လႆႈလူတ်ႉမႂ်ႇ လူတ်ႉယူၼ်းၼႆႉၼႃႇ လႆႈၵႃးၼၼ်ႉၼႃႇ လႆႈသိုဝ်ႉၵႃးမႂ်ႇၼႃႇ လီၵူႈမဵဝ်းၶႃႈ။ 080529 1422။ ပေႃးဝႃႈ ဢၼ်ပေႃႈသြႃႇၵျိူၵ်ႈတႄႉ ပေႃႈသြႃႇၵျိူၵ်ႈ သုၼ်တူဝ်လဵဝ်ၵူၺ်းၼႃႇ၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးထၢမ်ဝႃႈ ၸိူင်ႉႁိုဝ်လီၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0942853674 ၼႆႉ ႁႃမႂ်ႇၵၼ်ၼေႃႈ။ 0992528533 ၼႆႉ ၸႂ်ႈလႄႈၶႃႈ။ 0828717957။ ၵေႃႈ ၸႂ်ႈလႄႈၶႃႈ ၼႃႇ ၸႂ်ႈလႄႈ။ မၢင်ၵေႃႉၼႆႉ မၼ်းပႃးတူဝ်ငိုၼ်းၼမ် ၼႃႇ၊ မၢင်ၵေႃႉၼႆႉ ပႃးတူဝ်ငိုၼ်းၵႄႇ၊ မၢင်ၵေႃႉၵေႃႈ ဢမ်ႇပႃးတူဝ်ငိုၼ်းၸိူဝ်းၼႆႉ ၼႃႇ။ ပေႃးႁႂ်ႈပႃးတူဝ်ငိုၼ်းၼႆ လူဝ်ႇမီးတူဝ်ပဵၼ်တူဝ်ငိုၼ်းမၼ်းပႃးႁေ ၼိုင်ႈၵူႈ ၼိုင်ႈၵႄႈ ၼႃႇ မီးၵူႈ ပေႃးဢမ်ႇၼၼ်ၵေႃႈ မီးသွင်ၵူႈ သၢမ်ၵူႈ ၼိုင်ႈၶႅၼ်းလီ။ ပေႃးဝႃႈႁဝ်းၶႃႈ လူဝ်ႇၸႂ်ႉငိုၼ်းၼႃႇၼေႃႈ၊ ၵူႈၵေႃႉ ၵူႈၵေႃႉၵေႃႈ လူဝ်ႇၸႂ်ႉငိုၼ်းၼႃႇ။ မႂ်ႇသုင်ၶႃႈၼႃႇ ၵူတ်းသျႄးဢွၼ်တၢင်းၶႃႈၼေႃႈ၊ ၵူတ်းသျႄးႁႂ်ႈၵွၼ်ႇ။ ၽိုၵ်းသျႄးဢဝ်ၼႃႇ။ သျႄးယဝ်ႉၶႃႈၼႃႇ။ 0946318786 ၼႆယူႇ။ တွင်းၸႂ် ပေႃးၽိတ်းၵေႃႈ တႅမ်ႈမႂ်ႇလႄႈၼႃႇ။ ပေႃးဝၢင်းၸႂ်ၼႆၼႆႉ လီၵႄႈ လူဝ်ႇႁႃမႂ်ႇ။ ယိၼ်းၸူမ်းၸွမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယွၼ်းထၢမ်ၶႃႈ 0949578238 ဢၼ်ၼႆႉ မီးငိုၼ်းၼမ်။ 782 ၼႆႉ မီးငိုၼ်းၼမ်ၼႃႇၶႃႈ။ 782 ၼႆႉ လႆႈငိုၼ်းၼမ်။ ဢေႃႈ ယိၼ်းၸူမ်းၶႃႈ။ ၸူမ်းတႄႉတီႈၶႃႈၼႃႇ တီႈမွၵ်ႇပၼ် ပေႃႈသြႃႇ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ မိူၼ်ၵၼ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မိူၼ်ၵၼ်ၶႃႈ။ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ယူႇလီမီးႁႅင်း ၼႃႇ ပၢႆးယူႇလီၵေႃႈ လူဝ်ႇလႆႈၶႅမ်ႉၼႃႇ။ ယိၼ်းၸူမ်းၶႃႈ ဢဝ်ၶႃႈ သျႄးယဝ်ႉၶႃႈ။ 0932851568 ဢၼ်ၼႆႉလီယူႇၶႃႈ ၸႂ်ႉလႆႈၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ သျႄးၶႃႈ။ ပေႃးသျႄးၵေႃႈ ၶႂ်ႈထၢမ်ၵေႃႈ ထၢမ်လႆႈၶႃႈ ပေႃးၶႂ်ႈထၢမ် ပေႃးဢမ်ႇၶႂ်ႈထၢမ် သျႄးပၼ်ၸိူင်ႉၼႆၵေႃႈ ၶွပ်ႈၸႂ်ၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ ဢေႃႈ ၵမ်းၵေႃႈ ၵႂႃႇတူၺ်းတၢင်းလင် တၢင်းလင်ပုၼ်ႉ တမ်းပႆႇလႆႈၵဵပ်းမႃးႁင်ၼေႃႈ။ ၽၵ်းၵၢတ်ႇၶၢဝ်မူတ်းယဝ်ႉၼႃႇ။ မူတ်း တမ်းပႆႇလႆႈၵိၼ်ယူႇ။ ဢေႃႈ ဢူၺ်း ၵိၼ် ၵမ်းၵႂႃႇတူၺ်းႁႂ်ႈၼႃႇ။ သျႄးယဝ်ႉၶႃႈ ၸူမ်းၶႃႈ သျႄးယဝ်ႉ ၸူမ်းၶႃႈ။ ပေႃးသျႄးၵေႃႈ ထၢမ်တူၺ်းလႆႈၶႃႈ။ ၶႂ်ႈထၢမ်တူၺ်းမၢႆၽူင်းၵေႃႈလႆႈ၊ ၶႂ်ႈထၢမ်တူၺ်းၸူဝ်ႈၸႃႇတႃႇၵေႃႈလႆႈၶႃႈ။ ၸိူဝ်းဢၼ်သျႄးယဝ်ႉၶႃႈၼေႃႈ။ ပေႃးသျႄးၵေႃႈ ထၢမ်လႆႈၶႃႈ။ ပေႃးထၢမ်လၢႆလၢႆ ပေႃးဢမ်ႇသျႄး ၵေႃႈၶိုၼ်းသျႄးႁႂ်ႈၵႂႃႇထၢမ်ထႅင်ႈႁႂ်ႈၼႆၼေႃႈ။ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 09789889 789 ဢၼ်ၼႆႉ ၶႅမ်ႉၸႃႉ လီဢႃႈ လီၶႃႈ လီ လီတႄႉတႄႉၶႃႈ။ ပဵၼ်မင်းၵွၼ်းၶႃႈၼႆႉ 0978898789 ပဵၼ်မင်းၵွၼ်းၶႃႈ။ ပေႃးၽႂ်ၸႂ်ႉ 789 ၼႆႉ ပိူၼ်ႈႁွင်ႉဝႃႈ မင်းၵွၼ်း။ မင်းၵွၼ်းၵေႃႈ ပွင်ႇဝႃႈလီၼႃႇ။ ပေႃးၽႂ်ၸႂ်ႉ 789 ၶဝ်ႁွင်ႉဝႃႈ မင်းၵွၼ်း။ ပေႃးၽႂ်ၸႂ်ႉ 289 ၼႃႇ ၶဝ်ႁွင်ႉဝႃႈ ႁူင် ၼူၵ်ႉႁင်းသႃႇ ၼူၵ်ႉႁင်းသႃႇၼႃႇၶႃႈ။ 9 မူင်းပၢႆၼေႃႈ။ ၸူမ်းမႃးၶႃႈ ပေႃႈမႄႈပီႈၼွင်ႉၶဝ်။ သျႄးယဝ်ႉၶႃႈ ပေႃႈသြႃႇ။ ၵမ်းၼႃႇ လၢတ်ႈဝႃႈၼႆၵမ်း ၼွၼ်းၶဝ်မႃးထၢမ်မိူဝ်ႈၵီႈ ၶဝ်တေဢမ်ႇႁူႉ။ လဵဝ်ၼႆႉ ၵူၼ်းတူၺ်းၼမ် ၵူၼ်းတူၺ်းၼမ် ထၢႆႇၵၼ် 10 မူင်းၵေႃႈ ၽိတ်းၵၼ် 10 မိၼိတ်ႉ ယၢင်ႇ 10 မိၼိတ်ႉ။ သျႄးယဝ်ႉၶႃႈ 0946698109 ၼၼ်ႉၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ မိူဝ်ႈၼႆႉပဵၼ်ဝၼ်းၽြႃးၵေႃႈၶႃႈ၊ မိူဝ်ႈၼႆႉပဵၼ်ဝၼ်းၽြႃးၼႃႇ။ ဝၼ်းၽြႃးၼႆႉ ပိူၼ်ႈဝႃႈဝၼ်းသိၼ် 8 ၶမ်ႈႁေ လိူၼ်လပ်းလိူၼ်မူၼ်းႁေ ၼႆၼေႃႈ။ မိူင်းႁဝ်းၼႆႉလီၼႃႇၼေႃႈ၊ မိူင်းႁဝ်းၼႆႉ ၽြႃးပဵၼ်ၸဝ်ႈ ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇၸဝ်ႈလီၽီမျၢတ်ႈ ၵုမ်းၶွင်းပၼ်မိူင်းႁဝ်း။ မိူင်းႁဝ်းၼႆႉ လွတ်ႈၽေးလီၼႃႇ။ မီး ဢၼ်ပိူၼ်ႈပဵၼ်ယေႃးၵႃႇၼၼ်ႉ မိူင်းႁဝ်းဢမ်ႇပဵၼ်။ ယဝ်ႉၵေႃႈ ပႃႇလၵီႇၼၼ်ႉၼႃႇ ပေႃးမေႃႁေႃး ႁေႃးၵူႈဝၼ်းၵူႈဝၼ်းၼႃႇ။ ပႃႇလၵီႇၼၼ်ႉ ပိူၼ်ႈဝႃႈ ပေႃးၽႂ်မီးယေႃးၵႃႇ ဝၢၼ်ႈလႂ်မိူင်းလႂ်မီးယေႃးၵႃႇ ၵႃႇလ ႁႂ်ႈလွတ်ႈပႃႇလၵီႇၼေႃႈ။ ပေႃးလွတ်ႈပႃႇလၵီႇၼႆ ယေႃးၵႃႇၼၼ်ႉ ႁၢႆၵႂႃႇၸွမ်းၽူၼ်ၸွမ်းလူမ်းၼႆၶႃႈဝႃႈ ၼႂ်းသိုပ်ႇပိုၼ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးမိူင်းၼိုင်ႈ ပဵၼ်ယေႃးၵႃႇ ပဵၼ်ယေႃးၵႃႇ ၵႃႇလ ပိူၼ်ႈၵေႃႈမႃးပၢင်းဢဝ်ၽြႃးပဵၼ်ၸဝ်ႈၼႆႉ မိူဝ်းႁေႃးၼႆၶႃႈဝႃႈ။ ၽိူဝ်ႇထိုင်ႁေႃးယဝ်ႉၼႆၵေႃႈ ၽူၼ်လူင်လူမ်းလူင်တူၵ်းမႃးႁေၵေႃႈ ယေႃးၵႃႇၵေႃႈႁၢႆၵႂႃႇၸွမ်း ၽူၼ်လူင်လူမ်းလူင်ၼၼ်ႉၼႆဝႃႈၼေႃႈ။ ၼႃႇ ပႃႇလၵီႇၼႆႉၵေႃႈ ႁဝ်းလူဝ်ႇႁေႃးၵူႈဝၼ်း၊ ပေႃးႁဝ်းမေႃၵေႃႈ ႁေႃးႁင်းၵူၺ်း၊ ပေႃးဢမ်ႇမေႃၵေႃႈ ၽုၺ်ႇဢဝ်ၼႃႇ။ ၽုၺ်ႇဢၼ်တီႈၸဝ်ႈၶဝ်ႁေႃးဝႆႉၼၼ်ႉၵေႃႈလႆႈ။ ပႃႇလၵီႇ 11 သုၵ်ႈၼႆႉ လီၼႃႇၼႃႇ။ ၼႆႉ လုင်းသြႃႇၼႆႉ ၽုၺ်ႇဝႆႉတင်းဝၼ်းတင်းဝၼ်းၼႃႇ၊ ပေႃးၵၢင်ဝၼ်း ပေႃးတေၼွၼ်းၵေႃႈ ပိၵ်ႉႁေၼႃႇ။ ဢသၢၵ်ႈ 37 ဝၼ်းပုတ်ႉၼေႃႈ၊ 37 ယဝ်ႉၵေႃႈ ဝၼ်းပုတ်ႉ။ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉၼႆႉ ၸူႉဢမ်ႇလီၶႃႈ။ ပၢႆးယူႇလီၵေႃႈဢမ်ႇလီ၊ ၸႂ်ၵေႃႈဢမ်ႇလီ၊ ယေႃးၵႃႇၵေႃႈလႆႈသတိ၊ ပၢႆးၸႂ်ၵေႃႈလႆႈသတိ၊ ပၢႆးယူႇလီၵေႃႈလႆႈသတိၼႃႇ။ ပေႃးဝႃႈမၼ်းလီသေ ဢမ်ႇလီသေမဵဝ်း ၼင်ႇႁိုဝ်တေပူၼ်ႉၶေႃႉၼၼ်ႉ ၵူၼ်းဝၼ်းပုတ်ႉ ဢသၢၵ်ႈ 37 ၼင်ႇႁိုဝ်တေလွတ်ႈၽေးၼၼ်ႉ ႁဵတ်းၶဝ်ႈယႃႇၵူႉ 1 လိူၼ်ၼိုင်ႈပွၵ်ႈ၊ ႁဵတ်းၵိၼ်ႁဵတ်းလူႇၼႃႇ၊ ႁဵတ်းၶဝ်ႈယႃႇၵူႉ 1 လိူၼ်ၼိုင်ႈပွၵ်ႈ၊ ႁဵတ်းၵိၼ်ႁဵတ်းလူႇ၊ ယဝ်ႉၵေႃႈ ပွႆႇပႃ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇၼႃႇ၊ ႁဵတ်းၸိူင်ႉၼႆႁေလႄႈ ၵေႃႈလီဢႃႈ။ ပွႆႇပႃၼႆႉ ပွႆႇပွၵ်ႈလဵဝ်ၶႃႈ ပီၼႆႉ။ တဵၵ်းၶမ်းၽြႃးၵေႃႈ ပွၵ်ႈလဵဝ်ၵေႃႈလႆႈၶႃႈ။ ၵူၺ်းၵႃႈ ႁဵတ်းၼမ်လိူဝ်ၼၼ်ႉၵေႃႈလႆႈၼႃႇ၊ ပိူၼ်ႈၵေႃႈဢမ်ႇဝႃႈသင်လႃႈ။ တၢင်းလီၼႃႇၼႃႇ၊ တၢင်းလီၼႆႉ ၼိုင်ႈၵႆႉႁဵတ်းၼႃႇ ၼိုင်ႈလီၵူၺ်း။ ၵူၺ်းၵႃႈ ယႃႇပေႁႂ်ႈလုတ်ႈ ပွၵ်ႈၼိုင်ႈတႄႉ တိုၼ်းလူဝ်ႇလႆႈႁဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ၶႃႈ၊ တူၺ်းပၼ်ဢဝ်ၶႃႈၼေႃႈ။ ၵူၼ်းဝၼ်း တႅမ်ႈမႂ်ႇၶႃႈ တႅမ်ႈမႂ်ႇ တႅမ်ႈမႂ်ႇၶႃႈ။ ၵူတ်းသျႄးယဝ်ႉၶႃႈၼႃႇ ၵေႃႈတႅမ်ႈမႂ်ႇၼႃႇ။ ၵူတ်းသျႄးၵေႃႈတႅမ်ႈမႂ်ႇ။ 0991177858 လႆႈၶႃႈ ၸႂ်ႈလႄႈ ၼႆႉၵေႃႈလႆႈ။ ပႂ်ႉတူၺ်းၶႃႈ ပႂ်ႉတူၺ်းဝႃႈ တေထၢမ်ၸိူင်ႉႁိုဝ်ၼႆၶႃႈၼေႃႈ။ ပႂ်ႉတူၺ်းၶႃႈ တႅမ်ႈမႃးမႂ်ႇၶႃႈၼႃႇ။ ဢၼ်တႅမ်ႈမိူဝ်ႈၵႆႈ မၼ်းတူၵ်းပႅတ်ႈတူင်ႇၶႃႈ တီႈဝႃႈ သျႄးယဝ်ႉၶႃႈၼႃႇ တူၵ်းပႅတ်ႈတူင်ႇ။ တင်းဝၼ်းၵိူတ်ႇႁေ တင်းဢႃႇယုႁေ တႅမ်ႈၸွမ်းၵၼ်ၶႃႈ။ ပႃႈပဵင်းၼႆႉ ပႃႈပဵင်းၼႆႉ ၵူတ်းသျႄးဢွၼ်တၢင်းၶႃႈၼႃႇ။ ပႃႈပဵင်း ၵူတ်းသျႄးယဝ်ႉ ၸင်ႇၵွႆႈထၢမ်ၶႃႈ။ ပႃႈပဵင်း ၵူတ်းသျႄးယဝ်ႉ ၸင်ႇၵွႆႈထၢမ်ၶႃႈၼေႃႈ။ ဝၼ်းဢႃးတိတ်ႉ ဢသၢၵ်ႈ 55 ၼေႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 55 ပီၼႆႉ ၸူဝ်ႈဢမ်ႇလီ။ ၼႂ်းဝႃႈ ၸူဝ်ႈဢမ်ႇလီၼႆႉ လူဝ်ႇလႆႈႁဵတ်းၶဝ်ႈယႃႇၵူႉ 1 လိူၼ်ၼိုင်ႈပွၵ်ႈ၊ ႁဵတ်းၵိၼ်ႁဵတ်းလူႇ ႁဵတ်းၸႃႇၵ ႁဵတ်းၶဝ်ႈယႃႇၵူႉ 1 လိူၼ်ၼိုင်ႈပွၵ်ႈ။ ယဝ်ႉၵေႃႈ တႆႈတဵၼ်းၽယွင်းတႅင် 59 တူၼ်ႈ၊ တႆႈတဵၼ်းႁွမ် 59 တူၼ်ႈ။ ဝၼ်းဢႃးတိတ်ႉ 1 ဝူင်ႈၼိုင်ႈပွၵ်ႈၼႃႇ။ ပေႃးဝႃႈပီၼႆႉ ပၢႆးယူႇလီ တေမီးပၼ်ႁႃၶႃႈ။ ၵိူတ်ႇဝၼ်းၽတ်း ဢႃႇယု 39 ၼေႃႈ၊ ဝၼ်းၽတ်း 39။ ၵူၼ်းဝၼ်းၽတ်း ဢသၢၵ်ႈ 39 ပီၼႆႉ ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ၊ ၸိုဝ်ႈသဵင်ၵေႃႈလီ၊ လၢပ်ႈၵေႃႈလီ၊ ၵၢၼ်ငၢၼ်းၵေႃႈလီ၊ ၵၢၼ်ငိုၼ်းၵေႃႈလီ၊ ၵေႃႉႁၵ်ႉလႄႈ တႆးၵေႃႉ ၽၢတ်ႇယၢၼ်ၵၼ်ႁိုင်ၼႃႇယဝ်ႉ ဢမ်ႇႁၼ်ၵၼ်။ ပီၼႆႉ တေၶိုၼ်းႁူပ်ႉၵၼ်ႁၼ်ၵၼ်၊ လႆႈႁူပ်ႉၵူၼ်းၵဝ်ႇ ဢမ်ႇၼၼ်ၵေႃႈ ၵူၼ်းမႂ်ႇၵေႃႈလႆႈႁူပ်ႉ၊ တႆးၵေႃႉမႂ်ႇ ၵေႃႉႁၵ်ႉမႂ်ႇၵေႃႈမီး၊ တႆးၵေႃႉမႂ်ႇၵေႃႈမီး၊ လႆႈပိင်ႇၺႃႇမႂ်ႇ လႆႈတၢင်းႁူႉမႂ်ႇ လႆႈသြႃႇသမႃးမႂ်ႇ လႆႈဝႆႈၽြႃးမျၢတ်ႈ လႆႈၵႂႃႇဝႆႈမုၼ်ၸဝ်ႈမျၢတ်ႈ လႆႈႁပ်ႉၽွၼ်းၽြႃးမျၢတ်ႈ ဢမ်ႇၼၼ်ၵေႃႈ လႆႈႁပ်ႉၽွၼ်းမုၼ်ရႁၢၼ်းမျၢတ်ႈ ႁႂ်ႈတီႈတီႈ ၸိူင်ႉၼႆၶႃႈၼႃႇ။ ၼႂ်းပီၼႆႉ ၸူဝ်ႈလီၵျႃႉၼႃႇ၊ ၸူဝ်ႈၵေႃႈလီ ၸိုဝ်ႈသဵင်ၵေႃႈလီ ဢမူၺ်ႇၵေႃႈတေလႆႈၼေႃႈ။ တႆးၵေႃႉၵဝ်ႇၵေႃႈ ၶိုၼ်းႁူပ်ႉၵၼ်ႁၼ်ၵၼ်၊ တႆးၵေႃႉမႂ်ႇၵေႃႈလႆႈထႅင်ႈ။ ပီၼႆႉလီၵူႈမဵဝ်းၶႃႈၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 28၊ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉၼႃႇ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ ၼႃႇ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ ပေႃးၶႂ်ႈပူၼ်ႉတၢင်းမႆႈ ဝၼ်းဢႃးတိတ်ႉ လူဝ်ႇတႆႈတဵၼ်းႁွမ် 36 တူၼ်ႈ၊ တဵၼ်းၽႅဝ်တႅင်ႇ 42 တူၼ်ႈ ၼႃႇ တႆႈဝၼ်းဢႃးတိတ်ႉၼႃႇ။ ဢသၢၵ်ႈ 30 ပီ ၵိူတ်ႇဝၼ်းသဝ်။ ဢသၢၵ်ႈ 30 ပီ ဝၼ်းသဝ် မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 30၊ ၵူၼ်းဝၼ်းသဝ် ဢသၢၵ်ႈ 30 ပီၼႆႉ ပီၼႆႉ ၸူဝ်ႈလီတႄႉတႄႉ၊ ၸူဝ်ႈၵေႃႈလီ၊ လၢပ်ႈၵေႃႈလီ၊ ၵၢၼ်ငၢၼ်းၵေႃႈလီ၊ ၵၢၼ်ငိုၼ်းၵေႃႈလီ၊ တၢင်းႁၵ်ႉၵေႃႈလီ။ ပီၼႆႉ လီၵူႈမဵဝ်းၼႃႇ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 30 လီၵူႈမဵဝ်းၶႃႈ။ လီၵူႈလွင်ႈ။ ပႃႈပဵင်း ၵူတ်းသျႄးၵွၼ်ႇၼႃႈ ပႃႈပဵင်းၼႃႈ။ လူဝ်ႇၽိုၵ်း ပေႃးဢမ်ႇပႆႇမေႃၵေႃႈ ပေႃးဢမ်ႇၽိုၵ်းႁိုဝ်မေႃလႃႇ။ ၵူၼ်းၶႂ်ႈၶီႇသပိၼ်းၵေႃႈ လူဝ်ႇၽိုၵ်းၶီႇသပိၼ်း၊ ၵူၼ်းၶႂ်ႈႁေႃႈၵႃးၵေႃႈ လူဝ်ႇၽိုၵ်းႁေႃႈၵႃး။ ပေႃးဢမ်ႇၽိုၵ်းႁေမေႃမႃးတႄႉ မၼ်းဢမ်ႇမီးႁေမဵဝ်းလူး။ မိူဝ်ႈႁဝ်းၵိူတ်ႇမႃးၼႆႉ ပေႃႈမႄႈႁဝ်းသွၼ်ပႆ ၽိုၵ်းပႆ၊ သွၼ်လၢတ်ႈ ၽိုၵ်းလၢတ်ႈ၊ ၸင်ႇၵွႆႈမေႃမႃးလူး။ ဢၼ်ဝႃႈဢမ်ႇမေႃၶႃႈၼႆၼႆႉ မၼ်းလၢတ်ႈငၢႆႈ။ ၵေႇတေႃးဝေႇႁူဝ်ၼႃႇ၊ မၼ်းလၢတ်ႈပူၼ်ႉသူပ်းလၢႆလၢႆၵေႃႈ မၼ်းၶတ်းၸႂ်လႃႈ။ ပေႃးဢမ်ႇၶတ်းၸႂ် ႁိုဝ်တေမေႃလႆႈ။ တၢင်းႁူႉတၢင်းမေႃၼႆႉ လူဝ်ႇၶတ်းၸႂ်ႁဵတ်း ၸင်ႇၵွႆႈမေႃမႃး။ ၶူၼ်ႁူဝ်ႁွၵ်ႇ ၶူၼ်ႁူဝ်ႁွၵ်ႇၵေႃႈ ႁူဝ်ၶူမ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ၼေႃႈ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ပီၼႆႉ ၸူဝ်ႈၸတႃႇလီတႄႉတႄႉ၊ ၸူဝ်ႈၵေႃႈလီ၊ လၢပ်ႈၵေႃႈလီ၊ ၸိုဝ်ႈသဵင်ၵေႃႈလီ၊ ၵူၼ်းႁၵ်ႉၵေႃႈၼမ်၊ ဢမူၺ်ႇၵေႃႈတေလႆႈ၊ ငိုၼ်းၶမ်းၵေႃႈတေလႆႈ၊ ၸိုဝ်ႈသဵင်ၵေႃႈတေလႆႈ၊ ယဝ်ႉၵေႃႈ လႆႈဝႆႈၽြႃးမျၢတ်ႈ လႆႈႁပ်ႉၽွၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ မုၼ်ၸဝ်ႈမျၢတ်ႈ ၸိူဝ်းၼႆႉ လႆႈၵႂႃႇဝႆႈ လႆႈႁပ်ႉၽွၼ်း လႆႈၶွင်လီၼႃႇ ပီၼႆႉ လႆႈႁပ်ႉၽွၼ်းလီ ၸိုဝ်ႈသဵင်လီ တႆးၵေႃႉလီ ၵူၼ်းၸွႆႈၵူၼ်းထႅမ်ၵေႃႈၼမ် တႆးၵေႃႉၵဝ်ႇ ဢမ်ႇႁိုင်ၵၼ် တႆးၵေႃႉၵဝ်ႇ ၵၼ်ႇတေႃးၶႃႈ တႆးၵေႃႉၵဝ်ႇ ၽၢတ်ႇယၢၼ်ၵၼ် ႁိုင်ၼႃႇ ဢမ်ႇႁၼ်ၵၼ် ၵေႃႈပီၼႆႉ ၶိုၼ်းႁၼ်ၵၼ် ၶိုၼ်းႁူပ်ႉၵၼ် တႆးၵေႃႉမႂ်ႇ ဢၼ်လႆႈႁၼ်လႆႈႁူပ်ႉပီၼႆႉၵေႃႈ ပဵၼ်တႆးၵေႃႉလီ ပဵၼ်ၵူၼ်းလီ လႆႈႁဵတ်းၵေႃႉၵၼ်ၵႂႃႇ ၶၢဝ်းတၢင်းၼႃႈ လႆႈဝႃႈမီး တႆးၵေႃႉလီ ၼႃႇ။ ၵူၼ်းၼႆႉၼႃႇ ပေႃးဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇဝႃႈ။ ဢၼ်ၼႆႉပဵၼ်ၵႂၢမ်းၸဝ်ႈၾႃႉလၢႆးၶႃႈ သွၼ်ၵူၼ်းမိူင်း။ ႁဝ်းၶႃႈယူႇ ပေႃႈထဝ်ႈမႄႈထဝ်ႈၼႆႉ ယူႇၵၢင်ဢုၼ် ၼႃႇ။ ၵေႃႈပေႃးၸၢင်ႈပဵၼ်ၵႂၢမ်းသွၼ် ပိူၼ်ႈတိုၵ်ႉသွၼ်ဝႆႉဝႃႈ ပေႃးၽႂ်ဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႆဝႃႈ။ ၵူၼ်းလူင်ၼႆႉ ပေႃးၶဝ်လၢတ်ႈၵႂၢမ်းၼႆႉ ပဵၼ်ၵႂၢမ်းၸၢပ်ႈလႅပ်ႈ တႄႇဝႃႈၵေႃႈ ၸဝ်ႈၾႃႉလၢႆးၶႃႈၼႆႉ ၸဝ်ႈၾႃႉၼုမ်ႇၼႆႉ ပေႃးၽႂ်ဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ ၵူၼ်းၵေႃႉလႂ်ဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ မိူင်းႁဝ်းၼႆႉ ၵူႈပွၵ်ႈပိူၼ်ႈၸႂ်ႉလေႃႉဝူဝ်းၼႃႇ။ လေႃႉၼႆႉ ပေႃးမၢၵ်ႇမၼ်းဢမ်ႇမီးၼႆ ၵႂႃႇဢမ်ႇလႆႈ ၼႃႇ။ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆႉ ပေႃးၽႂ်မီးလေႃႉဝူဝ်းၼႆ ပဵၼ်ၵူၼ်း ၶႅၼ်းၸႂ်။ မီးဝူဝ်းၶႅမ်ႉၶႅမ်ႉႁေ လေႃႉၶႅမ်ႉၶႅမ်ႉႁေၼႃႇ ဢလူဝ်း ပႃးၵႂႃႇၵၢတ်ႇၵႂႃႇပွႆးၵေႃႈ ႁၢင်ႈလေႃႉၼႆႉ တႃးၼမ်ႉမဵၼ်ထႅင်ႈႁေ ဝူဝ်းၼႆႉ သမ်ႉသႂ်ႇႁိင်ႇထႅင်ႈႁေ ၶၢင်းၶၢင်းၶိင်းၶိင်း ဢလူဝ်း မီးၼႃႈမီးတႃ။ မီးၵျၢၵ်ႈသရေႇ ၽုင်းတၼ်းၶူဝ်းၼႃႇ မီးဢူမီးၽုင်း။ ၵူၼ်းဝၼ်းပုတ်ႉ ဢႃႇယု 22 ၵူၼ်းဝၼ်းပုတ်ႉ ဢႃႇယု 22 ၼႂ်းပီၼႆႉ ၼႃႈႁိူၼ်းလူႉ ၼႃႈႁိူၼ်းသုၵ်ႉသၵ်ႉ ၸၢင်ႈလႆႈၶၢႆႉတီႈယူႇ ၸၢင်ႈလႆႈပၢႆႈ တူၵ်းၵၢၼ်တူၵ်းငၢၼ်း ပေႃးပဵၼ်မိူင်းတႆး မၢင်ပွၵ်ႈၵေႃႈ ၾႆးမႆႈႁိူၼ်း ၸိူဝ်းၼႆႉ တီႈလႂ်ၵေႃႈလႆႈသတိ တီႈလႂ်ၵေႃႈမိူၼ်ၵၼ်ၼႃႇ လူဝ်ႇလႆႈသတိ ၾႆးမႆႈႁိူၼ်း ပီၼႆႉ။ ပေႃးဝၼ်းဢႃးတိတ်ႉ ႁႂ်ႈတႆႈတဵၼ်းႁွမ် 36 တူၼ်ႈ တဵၼ်းၽႅင်းတႅင်ႇ 36 တူၼ်ႈၼႃႇ တႆႈလူႇၽြႃးပဵၼ်ၸဝ်ႈ။ ပေႃးတႆႈယဝ်ႉၼႆ သူးတွင်းဢဝ်ၼႃႇ။ ပေႃးၸိူင်ႉၼၼ်ၵေႃႈ တေပူၼ်ႉတၢင်းမႆႈ တေလႆႈငိုၼ်းလီၼႃႇ ပူၼ်ႉတၢင်းမႆႈ လႆႈငိုၼ်းလီ ယူႇလီၵိၼ်ဝၢၼ် လွတ်ႈၽေး ၸူမ်းတႄႉတႄႉၶႃႈ သႃႇထု သႃႇထုၶႃႈ။ 56 ဝၼ်းၸၼ် ၵူၼ်းဝၼ်းၸၼ် ဢသၢၵ်ႈ 56 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 56 ၼႆႉ ပီၼႆႉၼႆႉ ၵျူဝ်ႇဢမ်ႇလီၼႃႇ။ ဢၼ်ၼႆႉၼႆႉ ၵူၼ်းဝၼ်းၸၼ်ၼႆႉၼႃႇ ဢသၢၵ်ႈ 56 ၵႂႃႇသိုဝ်ႉသင်ႇၵၢၼ်း 15 ၸုမ်ႇ၊ သပိတ်ႈ 15 လုၵ်ႈ၊ မၢၵ်ႇၼပ်ႉ 15 ၶိူဝ်း ၵႂႃႇသိုဝ်ႉဢဝ်တီႈၼႂ်းၵၢတ်ႇပုၼ်ႉ ယဝ်ႉဢဝ်မႃးတီႈႁိူၼ်းၼႃႇ၊ ဢဝ်မႃးဝႆႉတီႈႁိူၼ်းၼႃႇ၊ ဢဝ်ဝႆႉတီႈႁိူၼ်းႁေ 7 ဝၼ်းၼႃႇ၊ ဢဝ်ဝႆႉတီႈႁိူၼ်း 7 ဝၼ်း။ ပေႃးတဵမ် 7 ဝၼ်းယဝ်ႉၼႆ ဢဝ်သင်ႇၵၢၼ်းႁေ သပိတ်ႈႁေ မၢၵ်ႇၼပ်ႉႁေၼၼ်ႉ တင်းၶဝ်ႈသွမ်းၽၵ်းသွမ်းႁေ မိူဝ်ႈမွၵ်ႈ 8 မူင်း 9 မူင်း 10 မူင်း ၸိူဝ်းၼႆႉ ဢဝ်ၵႂႃႇလွင်းသွမ်း ဢဝ်ၵႂႃႇလူႇၵႂႃႇတၢၼ်းတီႈၵျွင်း 15 ၵျွင်းၼႃႇ။ 1 ဝၼ်းၼႆႉ ႁဝ်းလႆႈၵႂႃႇၼိုင်ႈၵျွင်း ႁဝ်းတေလႆႈၵႂႃႇ 15 ၵျွင်း တႃႇၶၢဝ်းတၢင်း 15 ဝၼ်း။ 1 ဝၼ်းၼႆႉ ၵႂႃႇၼိုင်ႈၵျွင်းၵူၺ်းၼႃႇ။ 1 ဝၼ်းၼႆႉ ၵႂႃႇၼိုင်ႈၵျွင်း၊ 1 ဝၼ်းၵႂႃႇၼိုင်ႈၵျွင်း။ ပေႃးႁဝ်းႁၢင်ႈႁႅၼ်းဝႆႉယဝ်ႉၼႆ ႁဝ်းလုၵ်ႉႁဵတ်းၶဝ်ႈႁဵတ်းၽၵ်း တင်းၵႂႃႇလွင်းသွမ်းႁေ တင်းဢဝ်သင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၵႂႃႇလူႇႁေ လူႇ 15 ၵျွင်းၼႃႇ။ သုတ်းတွင်းဢဝ် လွင်ႈလီႁေၵေႃႈ လူႇတၢၼ်း။ ပေႃးမုၼ်ၸဝ်ႈႁေႃးတြႃး မုၼ်ၸဝ်ႈပၼ်ပွၼ်းၼႆ ႁဝ်းၵေႃႈယၢတ်ႇၼမ်ႉႁေၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 56 ပီၼႆႉ လူႇသင်ႇၵၢၼ်း 15 ၵျွင်း၊ ၼိုင်ႈၵျွင်းၼိုင်ႈၸုမ်ႇ ၼိုင်ႈၵျွင်းၼိုင်ႈၸုမ်ႇ မီးသင်ႇၵၢၼ်းႁေ သပိတ်ႈႁေ မၢၵ်ႇၼပ်ႉႁေ ၶဝ်ႈသွမ်းၽၵ်းသွမ်းႁေ ပေႃးႁဵတ်းၸိူင်ႉၼႆၵေႃႈ လီယဝ်ႉၶႃႈၼႃႇ။ ႁဵတ်းသင်လႄႈ လူဝ်ႇႁဵတ်းၼမ်ၼႆ ပေႃးဝႃႈ ၸူဝ်ႈၼႆႉ ဢမ်ႇလီၶႃႈ။ ၼပ်ႉတူၺ်းၶႃႈၼႃႇ။ တၼင်းလႃႇ 15၊ ဢင်ႇၵႃႇ 8 ပီ 23၊ ပုတ်ႉထႁူး 17၊ 40၊ ၸၼေႇ 10 ပီ 50၊ ၵျႃႇတေး 19၊ 69။ ၸူဝ်ႈလူင်ၵေႃႈ ယူႇၼႂ်းယၢၼ်ႇၶႃႈ။ ၵျႃႇတေးတင်းတၼင်းလႃႇၼႆႉ ပဵၼ်ယၢၼ်ႇသူႇၵၼ်။ ဢူးၺူဝ်ႇၶေႇမႃႇသုတႃႇဝေႇလီႇ ယၢၼ်ႇပီႇပီႇ ပဵၼ်ယၢၼ်ႇသူႇ။ ၸူဝ်ႈလူင်ၵေႃႈပဵၼ်ယၢၼ်ႇ ၸူဝ်ႈဢွၼ်ႇၵေႃႈဢမ်ႇလီၼႃႇ၊ ၸူဝ်ႈလူင်ၵေႃႈဢမ်ႇလီ ၸူဝ်ႈဢွၼ်ႇၵေႃႈဢမ်ႇလီ။ ပေႃးၸိူင်ႉၼၼ်ၵေႃႈ ၼင်ႇႁိုဝ်တေပူၼ်ႉၶေႃႉလွင်ႈဢမ်ႇလီတင်းသဵင်ႈ ၼင်ႇႁိုဝ်တေပူၼ်ႉလွင်ႈ ပၼ်ႁႃတင်းသဵင်ႈ လွင်ႈဢမ်ႇလီတင်းသဵင်ႈၼၼ်ႉ ႁႂ်ႈပူၼ်ႉၵႂႃႇၵေႃႈ ၶႅၼ်းတေႃႈ လူႇတၢၼ်းပၼ် သင်ႇၵၢၼ်း သပိတ်ႈ မၢၵ်ႇၼပ်ႉ တႃႇ 15 ၵျွင်းၼႃႇ၊ 15 ၵျွင်း ၼိုင်ႈၵျွင်းၼိုင်ႈၸုမ်ႇ ၼိုင်ႈၵျွင်းၼိုင်ႈၸုမ်ႇ ႁဵတ်းၸိူင်ႉၼႆ။ ပေႃးႁဵတ်းၸိူင်ႉၼႆၵေႃႈ ၵုသူဝ်ႇမၼ်း လႆႈ ၸၢတ်ႈၼႆႉၸၢတ်ႈၼႃႈ 500 ၸၢတ်ႈ။ ၵူၼ်းဢၼ်လႆႈလူႇ ပရိၵ်ႉၶရႃႇသင်ႇၵၢၼ်း လႆႈလူႇတၢၼ်းသင်ႇၵၢၼ်းလီလီ သင်ႇၵၢၼ်းၼႆႉ ၸိုဝ်ႈဢၼ်လီတီႈသုတ်းၼႃႇ။ ပေႃးပိူၼ်ႈထၢမ်ဝႃႈ ဢဝ်ၸိူင်ႉႁိုဝ်ၼႆ ဢဝ်ဢၼ်လီတီႈသုတ်းဢႃႈ။ ပေႃးပိူၼ်ႈထၢမ်ဝႃႈ ဢဝ်လဵၵ်ႉႁႃႉ ဢဝ်ယႂ်ႇ ဢဝ်ယႂ်ႇတီႈသုတ်းဢႃႈ။ ၵွပ်ႈပိူဝ်ႈ ဢသၢၵ်ႈၶဝ် 56 ဢႃႈ၊ 56 ၼႆႉ ပဵၼ်ၵူၼ်းလူင်ဢႃႈ။ သင်ႇၵၢၼ်းၵေႃႈ ဢဝ်ၸုမ်ႇယႂ်ႇ ၸုမ်ႇယႂ်ႇတီႈသုတ်း ဢဝ်တီႈၼိူဝ်ႉၽႃႈလီတီႈသုတ်းၼႃႇ။ သပိတ်ႈၵေႃႈယႂ်ႇ သင်ႇၵၢၼ်းၵေႃႈယႂ်ႇ မၢၵ်ႇၼပ်ႉၵေႃႈယႂ်ႇ မၢၵ်ႇၼပ်ႉၵေႃႈ ႁႂ်ႈယႂ်ႇယႂ်ႇၸိူင်ႉၼႆ။ ပွင်လဵၵ်ႉၼႃႇ ပွင်လဵၵ်ႉၼႆႉ မၼ်းဢမ်ႇၸႂ်ႉလႆႈ။ သင်ႇၵၢၼ်းလဵၵ်ႉၵေႃႈ ဢမ်ႇႁူမ်ႇလႆႈ ဢမ်ႇလုင်ႇလႆႈ။ သပိတ်ႈလဵၵ်ႉၵေႃႈ ဢမ်ႇၸၢင်ႈၵႂႃႇတုင်းသွမ်း။ မၢၵ်ႇၼပ်ႉလဵၵ်ႉၵေႃႈ ဢမ်ႇၸၢင်ႈၼပ်ႉ။ ပေႃးႁဝ်းသိုဝ်ႉၼႆ ႁဝ်းလူဝ်ႇသိုဝ်ႉၶႅမ်ႉၶႅမ်ႉ ႁႂ်ႈၸႂ်ႉၵၢၼ်လႆႈ ႁႂ်ႈၸႂ်ႉတိုဝ်းလႆႈ။ သင်ႇၵၢၼ်းၵေႃႈ ႁႂ်ႈပေႃးမုၼ်ၸဝ်ႈၶဝ်ႁၼ်ၼႆ ႁႂ်ႈၶဝ်ၸဝ်ႈပေႃးထုၵ်ႇၸႂ် မႅၼ်ႈၸႂ် ႁႂ်ႈၶႂ်ႈၼုင်ႈၶႂ်ႈဝႆၵမ်းလဵဝ်။ ႁႂ်ႈၶဝ်ၼုင်ႈဝႆၼႃႇ ႁဝ်းတေလႆႈၵုသူဝ်ႇ။ သင်ႇၵၢၼ်းၵေႃႈ ဢဝ်တီႈဢၼ်လီလိူဝ်ပိူၼ်ႈ၊ သပိတ်ႈၵေႃႈ ဢၼ်ၶႅမ်ႉလိူဝ်ပိူၼ်ႈ၊ မၢၵ်ႇၼပ်ႉၵေႃႈ ဢၼ်ၶႅမ်ႉလိူဝ်ပိူၼ်ႈ။ ႁဵတ်းၸိူင်ႉၼၼ်ၼႃႇ။ ၵူၼ်းဢသၢၵ်ႈ 56 ပီဢႃႈ ပဵၼ်ၵူၼ်းလူင်ဢႃႈ။ ပေႃးလႆႈလူႇလႆႈတၢၼ်းၼႃႇ ၼႆ ၵုသူဝ်ႇၵေႃႈ လႆႈ 500 ၸၢတ်ႈ။ ၸၢတ်ႈတေမႃးၵႂႃႇပဵၼ်ၵူၼ်းၵေႃႈ ၺၢၼ်ႇလီ ပိင်ႇၺႃႇလီ လႆႈမေႃၵႂၢမ်းသွၼ်ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈႁဝ်းလႆႈလူႇသင်ႇၵၢၼ်းဝႆႉၼႃႇၼေႃႈ။ မီးလွင်ႈမၢၵ်ႈမီး ၵၢၼ်မၢၵ်ႈမီးၼၼ်ႉ ၶႅမ်ႉလႅပ်ႈတဵမ်ထူၼ်ႈဝႆႉ လွင်ႈၼုင်ႈလွင်ႈဝႆ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈယမ်ႉ ပျေႉၸုင်ႇဝႆႉဢႃႈ။ ပေႃးဝႃႈ ပရိၵ်ႉၶရႃႇသင်ႇၵၢၼ်းၼၼ်ႉ ၽွၼ်းလီမၼ်းၸဝ်ႈ ပၼ်လႆႈမီးလွင်ႈၸဵတ်းၸိမ်ႇၶျၢမ်းသႃႇၶႃႈ။ ၵမ်းၼႆႉ မႂ်ႇသုင်ၶႃႈ။ ပေႃးၼၼ်ၵေႃႈ မီးပီႈၼွင်ႉမႃးၶႃႈ ၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ယွၼ်းသူးၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။